ทีนี้เทศมาสอนซะแล้วนะโมตัณหาบวชအဲ့တော့အဇဟနာဝါရပုဂ္ဂလောကနာအနုလုံပြီးကဲပြီးတော့ပစ္စနိမ့်မှာဧကမှုပြီးသွားတယ်နော်အဲ့တော့ဈေးမှုဟာကာမပရိကမှုမာနမှုလေးသသဘယ်ပြောခဲ့တယ်တန်တရားကပူတာလေးတစ်ဖက်ကအဲ့တန်တရားမှာထုတ်တဲ့တစ်ဖက်ကကျေကျန်တာကိုနှစ်ဖက်ဆက်ထုတ်တယ်အဲ့တော့ခုကာမပရိကမှုမာနမှုဒီမှာတန်တရားကပုဂ္ဂိုလ်မလို့တော့ဧကမကတမိကာရုကပုဂ္ဂိုလ်ကိုဌာနကိုအနေနဲ့တစ်ဖက်ထုတ်လိုက်တယ်မလားဆိုကြည့်မယ်နာနာတမိယယတရောယာတော့ကာမရာဂနုတိယံကပရိကနုတိယံသာနာပဇဟတိအရမေကသမိကီကာမရာဇုပယာဝိတုဝေနသုပဒာတုယာပဒာတုယာသောတောကာမကာမရာဂုတိယံသာပရိကတိကာမပရိကနုတိယံသာနပဇဟတိကာမပရိကနုတိယံသာနပဇဟတိသောသောတောမာနတုတိယံသာပဇဟတိအဲပုဂ္ဂိုလ်တို့နှစ်ဖက်ကဆက်တော့မလားဝိဝပုဂ္ဂလောသူနဲ့အကြံမလားဝိဝပုဂ္ဂလောဒုက္ခယဝေဒနာယအပယံပန္နိသောတောသောတောကာမပိကဒုတိယံသာနာပဇဟတိမာနတိယံသာနာပဇဟတိအဲကျန်တဲ့ပုဂ္ဂိုလ်ကမဂ္ဂရံပုဂ္ဂိုလ်နှစ်ယောက်ယူပါရင်မလားတွေ့နာမေကတမိညာတပိတဝါဝါဒိတာပုဂ္ဂလာတပ္ပထာဝေညာမဂ္ဂတမိညာတပိတဝါဝါဒိတာပုဂ္ဂလာတပ္ပထာကာမရာဂံကာမပိကဒုတိယံသာနာပဇဟတိမာနတိယံသာနာပဇဟတိကာမီအဲပရိလောမကျတော့တန်တရားကနာဂိမကတမိကာတခုဒုတခုရှိတယ်မလားဘယ်သူ့ကိုအရင်ထုတ်မလဲဒုကိုအရင်ထုတ်မယ်အဲပစ္စနိမှာကာမနဲ့ပရိကာကိုပရိကာကိုအရင်ထုတ်တာအဲတော့နာဂိမကတမိကြီးဒုထုတ်မယ်နာဂိမကတမိကြီးဒုက္ခဝေဒနာယသောတ္တောကာမမာနကာမနုကာမနုတိယံသာနပဇဟတိနောဇသောတ္တောပရိကာတိယံသာနပဇဟတိတွေဝကောအဲ့ဘုဂ္ဂိုလ်အတွက်ဘာကြံမလဲဘာဌာနကြံမလဲရူနဲ့အမကြံလားတွေ့ဝမဟုတ်တော့သူဘတွေ့ဝပုဂ္ဂလောရူပဓာတုယအပယရူပဓာတုယအပယရူပဓာတုယအပယရူပဓာတုယရူပဓာတုယအပယသတိတောသောတောသောတောကာမတိကတိယသပတိလောမပတိလောမမာနမတိယသကာမတိကတိယသနပဇတိဘုဂ္ဂဝတိမေကရနှစ်ယောက်ကြံကြံတဲ့ပုဂ္ဂိုလ်ကြံမယ်တွေ့နာမေကတမီနဲ့သေတဝဝါဒိတာပုဂ္ဂလတပ္ပတာအာမိကာမတိကမူတေတိတိကဟိုလီမှာတန်တရားကအထမကောကာတိရူသူကပိုးနေတဲ့ပုဂ္ဂိုလ်များအဲ့ဒါကိုပုဂ္ဂိုလ်ကိုတစ်ဖက်ထုတ်မယ်အထမကောကာမဓာတုယတိတုဝေဒနာတုဥပဓာတုယဥပဓာတုယသောတောကာမတိကမူတိယသာနပဇဟတိသောတောတောဒိဋ္ဌာဝိသိကိတာတိကာဒိဋ္ဌိကိတာတိယသာနပဇဟတိအဲ့ပုဂ္ဂိုလ်ကဉာဏ်အပိယပဏဉာဏ်တေဝသောတောကာမပိကဉာဏ်ဉာဏ်သာနပဇဟတိကာမိဉာဏ်တဲ့ပုဂ္ဂိုလ်ကတော့နာဂိမကတမိကိဉ္စအထမကိဉ္စတပိတဝဝါဒိတာပုဂ္ဂလာတပ္ပထာနာဂိမကတမိကိဉ္စအထမကိဉ္စတပိတဝဝါဒိတာပုဂ္ဂလာတပ္ပထာကာမတိကဉာဏ်ဉာဏ်သာနပဇဟတိဒိဋ္ဌိကဉာဏ်ဉာဏ်သာနပဇဟတိအရိလောမကျတော့တန်တရားကာမပရိကအနာဂိမကတမိဒုကိုပရိကအတွက်တစ်ချက်ထုတ်ဝိတိကိတာကာမရာဂ ानु တိယံသာဝိတိကိတာကာမရာဂ ानु တိယံသာနပဇဟတိသောဇသောတောဝိတိကိတာတိယံနပဇဟတိဒေဝကာဒေဝပုဂ္ဂလောကာမဓာတုယံဝိတိကိတာတိယံသာနပဇဟတိဝိတိကိတာပရိကာ ानु တိယံသာနပဇဟတိ
နောဇာတော်တို့ကမ္မရာဂရူပိယနာမသဟတိအဲ့ပုဂ္ဂိုလ်အတွက်ကသူနဲ့အကြံမဲ့ဝိဘဘောဂလောရူပဓာတုယာရူပဓာတုယာအရိယသန္တိသောတတော်မာနာဒုတိယသန္တိယန္တနာဒုတိယသန္တိယန္တနာမသဟတိကာမတိယန္တိယန္တနာမသဟတိကာမီလုံးဝကျန်တဲ့ပုဂ္ဂိုလ်ကနာဂိမကတမေငိနာကာမပိကဘဝမွေကျော်တပြန်ရရကအဲ့ကရုပ်ကိုတပြဲထုတ်ပါမလားအဲ့ပုဂ္ဂိုလ်ရဲ့ဉာဏ်နဲ့တွေ့ွားကာတီအကနှစ်ဖက်ရမလားလောကဉာဏ်ကတွေ့နာမေကတမေငိနာတပြည့်တော်ဘဝတပုဂ္ဂလသဗ္ဗတကနှစ်ဖက်ရပြိလောမကျတော့ခုနပြောသလိုနာဂိမကတမေငိတူအပိကအတွက်တပြဲထုတ်တယ်တွေ့ွားကကမ္မအတွက်တပြဲထုတ်တယ်ဒါပြီးတော့မှတွေ့နာမေကတမေငိနာတပြည့်တော်ဘဝတပုဂ္ဂလသဗ္ဗတကနှစ်ဖက်ရထုတ်မယ်ကဘဝမူလေအဝိဇ္ဇာမူလေမလားအဝိဇ္ဇာမူလေမှာသံဃာပူတဲ့အဂမေကတမေကြီးကာတိရူထုတ်လိုက်မယ်အဂမေကတမေကြီးကာတိရူအဂမေကတမေကြီးကာမဓာတုယာတိဝေဒနာရူပဓာတုယာရူပဓာတုယာသောတ္တောကာမပိကံတိယံသာနာသဟတိသောတ္တောတ္တောဝိဇ္ဇာတိယံသာနာသဟတိဝိဝါဘောဂောအပိယံတိသောတ္တောကာမပိကံတိယံသာနာသဟတိဝိဇ္ဇာအဝိဇ္ဇာတိယံသာနာသဟတိသာမီအဲ့ပုဂ္ဂိုလ်ရဲ့ကျန်တာအပ္ပေကျန်တာသူရောသူရောပုဂ္ဂိုလ်အပ္ပယမနေသူရောပုဂ္ဂိုလ်အပ္ပယနာမိသောတောကာမတိကတိယနာမသဟတိအဝိဇ္ဇာတိယနာမသဟတိအာမိပတိတော်မှာကြတော့ခန္ဓာတစ်ခုတန်တရားနာဂိမကတမင်ကြီးတူပါပိကအတွက်တစ်ချက်မလားသူရောကာကကာမအတွက်တစ်ချက်အဲ့ပုဂ္ဂိုလ်အတွက်သူရောလူအားကနှစ်ဖက်ရဒီနေ့ချင်းကဒိဏမကတမင်ကြီးနဲ့ပြေတော်ဝါဒိသာပုဂ္ဂိုလ်သမ္မာနှစ်ဖက်ရဒါတွေးမှုပြီးတော့တွေးမှုကကာမပရိကမာနမှုဒေသိဝိကိတမှုလေးတန်တရားမှုတဲ့ဆိုကြည့်မယ်အထမကောအထမကောကာမဓာတုယာတိတုဝိဒနာတုရူပဓာတုယာရူပဓာတုယာသောတ္တောကာမပရိကမာနတုပိယသာပဒာတိသောတ္တောတ္တောဝိသိတတုပိယနာဝိသိတတုပိယနာပဒာတိအဲ့ဘုဂုတဲ့အာနပဲဘုဂုတော်အပိယံတိသောတ္တောကာမပရိကမာနတုပိယသာပဒာတိဝိသိတတုပိယနာပဒာတိကျန်တာကလေးမှာမက္ကရာညောင်းတဲ့အထမကဥချန်တာဒိဏမက္ကတမိကိနေစသာမီပရိလောမကျတော့သံဃာမူတာကနဂိုင်းမက္ကတမိကိလည်းပူတယ်အကမက္ကတမိကိလည်းပူတယ်မဟုတ်လားအဲ့တော့ဘယ်လိုကျေထုတ်မလဲဒီအနဂိုင်းမက္ကတမိကိကိုကျေထုတ်ဆိုကြည့်မယ်ဝိဝဘဂဝါကာမဓာတုယာဝိရိဝေနာတုဝတ္တောဝိသိကိသာမိကမန္တုတိယနာသဟတိဩသာသောတောကမရကတိယနာသဟတိကာမိအဲ့တော့အဂမေကတမေကြီးကာတိကာကာရုတမေကြီးကာမဓာတုယာဝိရိဝေနာတုဥပဓာတုယာဥပဓာတုယာသောတတောဝိသိကိသာကာမမိကတိယနာသဟတိဩသာသောတောမန္တုတိယနာသဟတိကာမိအာဘိရမအဲ့ပုဂ္ဂိုလ်အတွက်နှစ်ဖက်ကျန်တာသေဝဘုဂလောဒုက္ခယဝိနယသောတ္တောသေဝဘုဂလောဒုက္ခယဝိနယအပိယံတိသောတ္တောဝိသိကိသတိယံသာနာပတဟံတိကာမပတိကမန္တုတိယံသာနာပတဟံတိဆံပြောမယ်ခုနကတော့သိလောမမှာတန်တရားအနာဂိမကတမေတုအဓိကအတွက်တစ်ချက်သေဝကာကကမ္မအတွက်တစ်ချက်အဲ့ပုဂ္ဂိုလ်အတွက်ကျန်တဲ့သူအားကနှစ်ဖက်ရနောက်ပြီးတော့မှအေကမေကတမေကြီးကာရူကမာနအတွက်ဖက်ရထုတ်တယ်သွေဝဒုအားကနှစ်ဖက်ရထုတ်တယ်လုံဝကြံတဲ့ပုဂ္ဂိုလ်သွေနာမေကတမေကြီးနိစ္စတမေကိန္တာတပိတ္တဝါဝဒိတာပုဂ္ဂလသဗ္ဗတကနှစ်ဖက်ရထုတ်တယ်ဒါကပိဋကိတမူလီဘဝမူလီကာမပရိကမူဘဝမူလီကျတော့တဏှာပူတာရှိလားဒီမှာမာနနဲ့မပါပါ့မလားမာနနဲ့ဘဝလုံဝတူသွားပြီမလားအဲ့တော့ပိရောမအာမန္တာမလား။အဲအနုရောမအာမန္တာပိရောမထုတ်မယ်။ပိရောမကြတော့ဘုနာလိုပဲနာဂိမကတမေကြီးတုရထုတ်မယ်။နာဂိမကတမေကြီးဒုက္ခယဝေဒနာယသောတ္တောဘဝရကပိတယံဘဝရကဘဝကာမနာမန္တတိယံမန္တတိယံသာနာပတဟတိသောတ္တောတ္တောတိကတိယံသာ
အဲ့ပုဂ္ဂိုလ်တွေနဲ့ဖက်ရတာဝိဝါဘုက္ကရောရူပဓာတုယာရူပဓာတုဟုတ်ပြီရူပဓာတုယာရူပဓာတုယာသိယာမတိသောတောဝါရကမိယသနာသဟတိဂါမပတိကမန္တမိယသနာပတဟတိခါပြီးတော့မှအက္ခကာပူသေးတယ်မလားဒီကလည်းမင်းအက္ခဘက်ကသမီးကြီးကောင်းအက္ခဘက်ကသမီးကြီးဩဇာတော်တော်ကောင်းပြီအဲ့ပုဂ္ဂိုလ်တွေလုံးဝကျန်တာကဒုနဲ့အကျန်နဲ့တွေ့ပါတွေ့ပါဘုရားတို့ကာယဝေနာယအာမိယံတိသောတောဘဝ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 ရကိဉ္စနမဇဟတိဟုတ်ကာမပရိကမာနမိဉ္စနမဇဟတိတွေ့နာမေကတမင်္ဂိဉ္စအတိမကင်္စကဘဝမူလီအဝိဇ္ဇာမူလီကျတော့တန်တရားပူတာအေကမေကတမင်ကြီးဒုပူတယ်မလားသိရမယ်အေကမေကတမင်ကြီးဒုအေကမေကတမင်ကြီးယောဂရဝေဒနာယသောတောကာမမတိကမာနတိယသာရကမရမာနတိယနမဇာတိဟုတ်လားသောတောဝိဇ္ဇာတိယနမဇာတိအဲ့ပုဂ္ဂိုလ်တဲ့အဘေကျန်တော့တယ်ဘဝသောတောအေယကတိသောတောကာမတိကမာနတိယသာနမဇာတိဝိဇ္ဇာတိယသာရကဒါပဲတန်တရားဘုရားဒါပဲရှိတော်မူလားလုံဝကျန်တဲ့ပုဂ္ဂိုလ်ကဒွေနာမေကသမီးကြီးနဲ့တွေ့တော်ဝါဒိတာပုဂ္ဂလာသဘတ္တဟာဒွေနာမေကသမီးကြီးနဲ့သာဒွေနာမေကသမီးကြီးနဲ့တပိတ္တဝါဒွေနာမေကသမီးကြီးကမာနတိသာနာပဒဟန္တိဝိဒါတိသာနာပဒဟန္တိပရိလောမကညာခုနကဆိုပဲဒီမာနာတော့မပူမလားဒီနာဂိုင်းမေကသမီးကြီးတုတစ်ချက်ပူမယ်ကာတစ်ချက်ပူမယ်ဒွေဝရူအကနှစ်ဖက်ရတော့မှာဟုတ်လားခုနကနှစ်ဖက်ရကဒွေနာမေကတမီနဲ့ပြောတော့ဒါပုဂ္ဂလသမထသူဒါတည်လိုက်မယ်ဒါကဘာမူပြီးတော့အေးမူပြီးတော့ပြီစတုမူကာမပတိကမာနဒိဋ္ဌိဝိသိကဒိဋ္ဌိမူဝိသိကတမူလीမလားအဲ့ကြတော့တဏှာပူတာမရှိတော့အမတဒိဋ္ဌိနဲ့ဝိသိကတူတော့တယ်မလားဒါတော့ပရိလောမကြတော့ခုနပြောသလိုအနာဂါမေကတမီဒုတိယချက်ကပိကအတွက်တစ်ချက်မလားဒေဝကာကကမ္မအတွက်တစ်ချက်မလားအဲ့ပုဂ္ဂိုလ်အတွက်ကအရူအကနဖယထုတ်မယ်နောက်အဲ့ဒါမဲ့ကတမင်ကြီးအရူကာရူဝမာနအတွက်တစ်ချက်မလားနဖယထုတ်မယ်အဲ့ပုဂ္ဂိုလ်အတွက်ကျန်တဲ့ဒုနဲ့အကနဖယလုံးဝကျန်တဲ့ပုဂ္ဂိုလ်ကဒွေနာမဲ့ကတမင်ကြီးနေစတမင်ကြီးနေစတပိတော်ဝါဒိတာပုဂ္ဂလသဘထားနောက်ကာမပရိကမာနဒိဋ္ဌိမူဝါမူလီတန်တရားပူတာမရှိတော့အာမန္တာပရိလောမကျတော့ခုနတန်တရားပူတာခုနပြောသလိုအထမကလည်းပူတယ်မလားအဲ့တော့အထမကဂန္ဒီရူဟာဒိဋ္ဌိအတွက်ချက်ထုတ်မှမလားဆိုကြည့်မယ်အတ္တမပဒမကောကာမဓာတုယာဒိဋ္ဌိဝေဒနာတုဘာဓာတုယာအရူပဓာတုယာသောတောဘောရာဘောကာမပတိကမာနာမာနတိယသနာပဒသတိသောသောတောဒိဋ္ဌိတိယဒိဋ္ဌိတိယသာဝိတိကအဲ့ပုဂ္ဂိုလ်လည်းကျန်တဲ့အာဝိဝဘောဂလောအမိယံတိသောတောအဝိဇ္ဇာဘောရကုတိယံသာဘောဘဂဝါကမ္မပတိကမာနတိတိယံသာနဗ္ဗဇဟတိဘောရကုတိယံသာနဗ္ဗဇဟတိကမ္မပတိကမာနတိတိယံသာနဗ္ဗဇဟတိကောင်းပြီနောက်နာဂယမကတမင်ကြီးဒုနာဂယမကတမင်ဒေဝယဝေနာယသောတောဘောဝါကာမသောဇာတ္တောဒေဝကဘဝပရိကဒိဋ္ဌာမာနမာနမပေါ့အဲဟုတ်တယ်မာမမာနလည်းပါတယ်သောဇာတ္တောကာမရဂနုတိယအဲဘုဂုတ်တဲ့ကျန်တာကဒေဝဘုဂတ်သူအကာမပရိကမာနလေးကျန်တဲ့အကအကသမိကကအကကသမဏတုယဒိဋ္ဌိဝေဒနာတုအပိယဝိတုဝေဒနာတုဝိတုဝေဒနာတုအကမကတုဒိဋ္ဌိဝေဒနာတုရူပတော်ဟုတ်ပြီဒိဋ္ဌိဝေဒနာတုသောတတောအကမကသတိကမတာတုယဒိဋ္ဌိဝေဒနာတုသောတတောဘဝဘဝကမ္မပတိကဒိဋ္ဌိတိယသာနာပတဟတိသောတတောမာနတိယနာပတဟတိအဲ့ဘုဂိုလ်အတွက်ကဘာကြံလဲသူနဲ့အကြံမယ်ဒီဘောဂလောဒုက္ခယဝေနယအမိယံတိသောတောဘဝရကတိယသနာပဒဟတိကာမတိကမာနဒိဋ္ဌိတိယသနာပဒဟတိ
သွားပြီဒါကတန်ရာပူရနောက်လုံးဝကျန်တဲ့ပုဂ္ဂိုလ်ကထွေနာမကသမိငင်းနေစာကောင်းပြီခြားတော့နောက်အဝိဇ္ဇာမူလီတန်ရာပူရကအကမေကသမိငင်းဒုပူမှာဒီမာနနဲ့ပူရအကမေကသမိငင်းကာမဂတ္တမိကိဒုက္ခရောဝိသနာယသောတကောကာမပိကမာနတိတံပိယသာနပဒဟတိရောသသောတကောဝိသနာယနပဒဟတိဉာဏ်ထာနဝိဝဘောဂဝတ္တဝိယမတိသောတကောကာမပိကမာနတိတံပိယသာနပဒဟတိဝိသနာယနပဒဟတိဉာဏ်မရှိတော့ဘူးလုံးဝကျန်တဲ့ပုဂ္ဂိုလ်တွေ့နာမေကသမဂောကာတိရူဗတ္တိတိအတွက်တစ်ချက်တော့မလားအဲ့တော့ဒွေဝအကနှစ်ဖရာထုတ်မယ်နောက်နာဂိုင်းမေကသမိကိတူအပရိကအတွက်တစ်ချက်ဒွေဝကာကကာမအတွက်တစ်ချက်အဲ့ပုဂ္ဂိုလ်ကျန်တဲ့ဒွေဝရူအကနှစ်ဖရာနမနာရမဘူးမလားအဲ့တော့လုံးဝကျန်တာဒွေနာမေကသမိကိနိစ္စအထမေကိဉ္စာတပိတဝဝတိတာပုဂ္ဂလသဝတဒါအဝိဇ္ဇာမူတော့ခါကစတုမူပြီးတော့မလားပြန်စမှုလည်းဒီလိုမျိုးပါပဲတူတူပဲမလားနောက်တကစမှုသွားရင်ကာမပိတ္တမာနာဒိဋ္ဌိပိစိကိတာဘဝမူဘဝိတာမူကနသံဃာဘုရားကအေကတုပို့ရမလားအေကတုကအဝိဇ္ဇာအတွက်တစ်ဖက်ရအဲ့ပုဂ္ဂိုလ်ရဲ့အာနှစ်ဖက်ရလောကဉာဏ်ကဒွေနာမေကတမင်းနေစအထမကင်းစတပိတ္တဘဝတိတာဘုရားတပ္ပတာဒါဆိုရင်ပဇဟနဝါရပြန်ပြီးတော့အလုံးပြီးတော့နောက်ပဇာနဝါရပြီးတော့ပရိညာဝါရသွားမလားပရိညာဝါရကလည်းပဲဒီကရိယာပဲกว่าသွားတယ်ကျန်တာအတူတယ်မလားအဲ့မှာပရိညာဝါရအတွက်ရောရတော့ဘမတာကလူပြန်ခုနပဇာတိနေရာမှာပဇာနဝါရမှာပဇာတိဝရင်းကြတော့ပရိညာဝါရကြတော့ပရိဇာနာတိဒါလေးပဲထုတ်မယ်ကျန်တာမထုတ်မလားအဲ့မဲ့ပါဠိတော်မမြုပ်ဘဲနဲ့ဟောလိုက်တော့ပါဠိတော်မှာလည်းညာသွားဖြင့်ဒီတဝါရကို55မျက်နာလောက်ဂုံဂုံသွားတယ်ဒီလိုဆိုတော့ဘယ်ကအနုတ္တိယသမဏ45မျက်နာလောက်ကုန်တယ်အနုတ္တိယလည်းသမဏ45မျက်နာလောက်ကုန်တယ်ဥပိန္ဒရကသူကမြုပ်လိုက်တော့တမျက်နာနှစ်မျက်နာလောက်ပဲရှိနောက်ပရိညာဝါရလည်း40ပရိပသဟနဝါရလည်း45မျက်နာလောက်ကုန်တယ်ပရိညာလည်းပဲ45မျက်နာလောက်ကုန်တယ်အလုံးစပဲနဲ့90ရလဲ90လောက်ပေါ့။နောက်ပြီးတော့ပဟိနဝါရဒီပြောပဟိနဝါရမဟုတ်ခင်ဟိုရင်းဝါရကိုရင်သွားလိုက်နည်းနည်းအမေးလည်းများတဲ့အတုံးလည်းများတဲ့ဓာတုဝါရကိုရင်သွားလိုက်။သံဝေဝဲမှာအမေးလည်းများတဲ့အတုံးလည်းများတဲ့တို့အစင်တိုင်းပြောမယ်ဆိုရင်တော့ပဟိနဝါရကိုဟောတော်မူပြီးချမ်းမဲ့နိုင်ပဇဟနာဝါရဟူတော်မူ၏လို့တို့ကမဟာဝါရ9မျိုးဒီလိုသံဃာနာမ16မှာသိလား16ရဲ့ညာဘက်အစွန်ဆုံးမဟာဝါရအောက်မှာအနုတ္တိယသာနုတ္တိယပဇဟနာပရိညာပိနာဥပိသနာဓာတုမလားအဲ့တော့ဥပိသနာဝါရဟူတော်မူချမ်းမဲ့နိုင်ဓာတုဝါရဟူတော်မူ၏ဒီလိုဟောမယ်ထိုဓာတုဝါရဒီလေပု္ပ္ပာဝါရဝိတိဇနာဝါရအပြင်နှစ်ပါးကြာဤသူနှစ်ပါးတို့တွင်ပု္ပ္ပာဝါရကိုခြေတော်ဟောတော်မူ၏ထိုပု္ပ္ပာဝါရသည်လည်းကာမဓာတုမူရူပဓာတုမူအစာရသောအပြင်ကိုဝါရကြီးထိုကိုဝါတို့တွင်ကာမဓာတုမူခြေတော်တော်မူ၏ထိုကာမဓာတုမူသည်လည်းကာမဓာတုမူလီရူပဓာတုမူလီအစာရသောအပြင်ကိုဝါရကြီးထိုကိုဝါတို့တွင်ကာမဓာတုမူလီကိုခြေတော်ဟောတော်မူ၏ဟောဟံငါဆိုပြီးတော့ကာမဓာတုယကာမဘုံမသုတတသုတေသောကာမဓာတုကာမဘုံ၌ဥပပိစ္ဆန္တတပဋိသန္ဓေသောပုဂ္ဂိုလ်အားကတိအပေမြတ်ကုန်သောအနုတ္တိယအနုတ္တိယတို့အနုတ္တိကိန်းကုန်သည်နိကတိအပေမြတ်ကုန်သောအနုတ္တိယအနုတ္တိယတို့သည်နာနုတ္တိပကိန်းကုန်သည်နိကတိအပေမြတ်ကုန်သောအနုတ္တိယအနုတ္တိယတို့ကိုပင်ကပင်သိတတ်ပါဤမြတ်သောအနုတ္တိယကဂိဟိဤမြတ်သောအနုတ္တိယကမဂိဟု
ဝေဖန်ခွဲချမ်းခွဲချမ်းဝေဖန်အကုန်တည်းဒီလိုနဲ့ပြင်မြဲအဲ့မှာနှစ်ပေးဝင်လေးပါတယ်သံဃာနံပါတ်26မှာတွေ့လားဘာသမောင်းနန္ဒသမယောနှစ်ပေးဝင်လေးကာမတာလူရောကာမစက်တဘုံမှာတဏ္ဍာန်တို့အစ်လိုက်လေကိန်းကုန်တယ်နိတိကမြဘုံတော်လူတရားလူတရားတို့ဒီနာမှုစင်ဒီတဏ္ဍာန်နာမှုကတာဟုတ်လို့ပါတယံဒီတဏ္ဍာန်တို့အစ်လိုက်လေကိန်းကုန်တယ်နိတိကမြဘုံတော်လူတရားလူတရားတို့ကိုဝေလာစင်ဒီတတ်တာပညာတော်လူတရားဟာဒီပညာတော်ဆရာကံပြုတော်မူဒီမှာပြန်ဆက်အောင်တယ်နိသာမီဒီနေတရားကတော့နောက်မှကျတာပေါ့ဒီသဘောလေးပဲသိအောင်လုပ်ထားလိုက်အဲ့တော့ဆိုလိုတာကာမဓာတုမူလီပြီးတဲ့အခါမှာရူပဓာတုမူလီပု္ပ္ပာတိပဲဖြေသွားတော့ကာမဓာတုရာသုဒ္ဓတာရူပဓာတုဥပပိစံတ္တကတိအနုတ္တိယအနုတ္တိနိကတိအနုတ္တိယနာမ်တ္တိနိကတိအနုတ္တိယပင်ကဒီဥစ္စာတွေတော့ခြုံလိုက်တော့ကာမဓာတုရာသုဒ္ဓတာအရူပဓာတုဥပပိစံတ္တကျန်တာဒီလိုပဲကာမဓာတုရာသုဒ္ဓတာနာကာမဓာတုဥပပိစံတ္တအောင်ကျန်တဲ့ကတိအနုတ္တိယစသည်အတူတူပဲကာမဓာတုရာသုဒ္ဓတာနာရူပဓာတုဥပပိစံတ္တကတိနုတ္တိအနုတ္တိစသည်အတူတူပဲကမ္မဓာတုရာသုဒ္ဓတာနာအရူပဓာတုဥပပိစံတ္တစသည်သောကမ္မဓာတုရာသုဒ္ဓတာနာကာမဓာတုနာအရူပဓာတုဥပပိစံတ္တအဲ့လိုသောနော်ဒီနမခွန်မှာဘယ်လိုဆိုမလဲနာကာမဓာတုနာအရူပဓာတုဥပပိစံတ္တဘယ်လိုဆိုမလဲနာနာသမီးရနာကာမဓာတုနာအရူပဓာတုဥပပိစံတ္တနမရှိမှန်ကြတော့လေနာအရူပဓာတုနမတ်ကိုမှာသာကမလာရူပဓာတုဥပပိစံတ္တ။ဒါပဲ။အဲ့ဒါမူတစ်ခုမှာမူလီကိုကိုကြီးကိုကိုကြီးပါတော့ကိုကိုလီ60တမူလီအဲ့လိုဟောသွားရုံပဲ။ဒါကပု္ပ္ပာအတွက်။အဲ့တော့တို့ဒီမှာအနုတ္တိယအနေနဲ့ပြောရင်အနုတ္တိယကိန်းတဲ့ပုဂ္ဂိုလ်ကကတ္တစီအချို့သောပုထုဇဉ်ပုဂ္ဂိုလ်ကတတ္တခုနဝကုဏအနုတ္တိယအနုတ္တိယတည်းအနုတ္တင်းတိကိင္ကိုဤဒါဒီပုထုဇဉ်အတွက်ဆိုရင်တတ္တအနုတ္တိယအနုတ္တင်းတိဆွေကြောင့်အနှစ်ပေးကြောင့်နာနာကမြကတ္တစီအချို့သောပုထုဇဉ်ပုဂ္ဂိုလ်အားကတ္တစီအချို့သောပုထုဇဉ်ပုဂ္ဂိုလ်ကတတ္တဘဝကုဏအနုတ္တိယအနုတ္တင်းတိအနုတ္တင်းတိကိင္ကိုဤအဲတော့ခုနတဏ္ဍနာအနုကတာဟုတ်တော့အတင်းတိရတော့ထားပါဦးနောက်ဒီတဂရဂามိမက္ကရံကဒိဋ္ဌိဝိသိကိတ္တကိုပယ်လိုက်တဲ့အခါမှာသောတာပန်တဂရဂဉ္ဇံကအနုတ္တိယပဲနှစ်ပါးကျန်တော့တယ်၅ပါးကျန်တယ်ကတိအစိုးသောသောတာပန်တဂရဂံပုဂ္ဂိုလ်အားကတိအစိုးသောသောတာပန်တဂရဂံပုဂ္ဂိုလ်အားကျင့်စာအမောအစုတရားတရားတို့ဒီဥဒ္ဓိကိမုံဒီလိုခြုံလိုက်ရဒိဋ္ဌိဒိဋ္ဌိဝိသိကိတ္တကျင်သောပစ္စ၅ပါးကုန်သောအနုတ္တိယဒိဋ္ဌိဝိသိကိတ္တကျင်သောအနုတ္တိယတို့သည်ပစ္စ၅ပါးကုန်သောပစ္စ၅ပါးကုန်သောဒုတိယဒိဋ္ဌိဝိသိကိတ္တကျင်သောဒုတိယတို့သည်သုတေတိကိမောယိခြေအနာဂါယိမက္ကထံပုဂ္ဂိုလ်ကကာမနဲ့ပရိက္ခာကိုထပ်ပယ်တဲ့အခါကျတော့ကတ္တစီအချို့သောအနာဂံပုဂ္ဂိုလ်အားကတ္တစီအချို့သောအနာဂံပုဂ္ဂိုလ်အားတေယောမာနဘဝအဝိဇ္ဇာဟုသောဤတေယောမာနဘဝအဝိဇ္ဇာဖြင့်၃ပါးကုန်သောမနဘဝဝိဇ္ဇာအခင်သုံးပါးကုန်သောမနဘဝဝိဇ္ဇာအခင်သုံးပါးကုန်သောလူတရားတိတရားတို့ကိုသူသိပြီးကုန်၏။ဟောမိ။ဒီတဘောလေးစား။အဲ့တော့ဒီဓာတုဝါရမှာပုဂ္ဂိုလ်၃စုခွဲလိုက်။ပုထုဇဉ်ပုဂ္ဂိုလ်ဆိုရင်အနုတ္တိယ9ပါးကိန်းနဲ့သောတပန်တဂရဏံပုဂ္ဂိုလ်ဆိုရင်အနုတ္တိယ9ပါးကိန်းနဲ့အနာဂံပုဂ္ဂိုလ်ဆိုရင်အနုတ္တိယ3ပါးကိန်းနဲ့ဒီတဘောလေးယူမှာကဲ့နော်။အဲ့တော့နောက်ဘုရုဇဉ်အတွက်တတနုတ္တိယနုတ္တိသိသောတမသကရငံပုဂ္ဂိုလ်အတွက်ပင်စာနုတ္တိယနုတ္တိအနာဂံအတွက်ဒီရောနုတ္တိယနုတ္တိသိဆိုတဲ့ဒီသဘောလေးကိုသိတာအဲ့တော့ခုဒီမှာဌာနဝါရအတွက်အရာကောက်သဘောလေးသိအောင်ဒီဆိုရိုးလေးကိုသိထားဖို့လိုအပ်တယ်ကာမဆက်တဲ့ဘုံမှာသုတေ၍နော်ကာမဆက်တဲ့ဘုံမှာသုတေ၍ကာမဆက်တဲ့ဘုံ၌ပရိဒဏ်နေနေသောပုရိသင်ပုဂ္ဂိုလ်၄ယောက်အား
အဘိဓမ္မပုဂ္ဂိုလ်၂ယောက်ပုရိသေပုဂ္ဂိုလ်အဘိဓမ္မပုရိသေပုဂ္ဂိုလ်၄ယောက်အဘိဓမ္မပုဂ္ဂိုလ်၂ယောက်တို့အား၂ယောက်ပါလေအဲ့လိုပဲဆိုရတယ်ကာမစက်တဲ့ဘုံမှာသူတွေကာမစက်တဲ့ဘုံနဲ့ပြိတန်နေနေတော့ပုရိသေပုဂ္ဂိုလ်၄ယောက်အဘိဓမ္မပုဂ္ဂိုလ်၂ယောက်ဘုံနဲ့ပုဂ္ဂိုလ်မှတ်မိအောင်ဆိုကြနန္ဒသာမိယကာမစက်တဲ့ဘုံမှာသူတွေကာမစက်တဲ့ဘုံနဲ့ပြိတန်နေနေတော့ပုရိသေပုဂ္ဂိုလ်၄ယောက်အဘိဓမ္မပုဂ္ဂိုလ်၂ယောက်နော်ကာမတုက္ကတိခုနဘုံမှာဘောမသုတိရေရူပနာတ္တဘုံ၌ဖြစ်တယ်ဒီတော့သုပရိယာဟိတိပုရုသေအဘရဏပုဂ္ဂိုလ်တို့ကျောကာမဘုံမှာပြိတ္တန်နေတာကတော့အဘရဏပုဂ္ဂိုလ်နှစ်ယောက်ပဲနေတယ်နော်အနာဂံကကာမဘုံမှာပြိတ္တန်နေရလားမနေတော့ဘူးယဟန္တာလည်းလုံးဝမနေတော့ဘူးနော်ကာမဘုံကနေပြီးတော့ရူပသွားမဲ့ပုဂ္ဂိုလ်ကျတော့သုတိဘက်ကကာမတုက္ကတိခုနဘုံကနေပြီးတော့သွားမယ်ပရိသန်တွေဘက်ကတော့ရူပ16ပုံရှိတယ်။ရူပ16ပုံပါနေခြင်းအောင်အတိညာတ္တတွေကဒုက္ခရိဟိကျန်တဲ့ရူပပုံတွေတွေကတိဟိပုထုဇဉ်နဲ့အောက်တလံဘုဟု3ယောက်။နောက်ကာမဘုံကနေပြီးတော့အရူပပုံသွားမယ်ပုဂ္ဂိုလ်ကြတော့ကာမဘယ်နှဘုံကနေသွားမလဲ။ကာမဒုက္ခရိ9ဘုံကနေရူပအရူပ4ဘုံကိုသွားပြီးတော့ပုဂ္ဂိုလ်ကတိဟိပုထုဇဉ်နဲ့အောက်တလံဘုဟု3ယောက်ဆိုကြည့်မယ်နံပါတ်3အာမေဒီမူရင်းသုံးခုသိထားလို့ရှိရင်ဉာဏ်သာသိသွားမယ်။နောက်ရူပဘဝနေသုတိမဲ့ပုဂ္ဂိုလ်၃မျိုးရူပဘဝနေရူပဘုံသွားမဲ့ပုဂ္ဂိုလ်နော်ရူပနေရူပသွားမယ်။ဘယ်ကနေပဲသွားမယ်။ရူပနေရူပသွားမယ်ဆိုရင်တို့ဒီရူပသွားမဲ့ရူပထဲမှာအတိညာတ္တနဲ့အဂနိဋ္ဌကျင်ပြရတယ်သုတိဘက်ကပဋိသင်္ဍိဘက်ကကျတော့အတိညာတ္တကျင်ပြရ။ဘာလို့လဲဆိုရင်ဒီအတိညာတ္တဘုံကသုတိတဲ့ပုဂ္ဂိုလ်ဟာအတိညာဘုံသုတိတုံကကာမတွိဟိတ်ကိယတန်နေရှိခုနေအဲအရှင်များတို့ဆရာထဲမှာသံဃာနမငါ20ခွန်မှာဟုတ်အောက်ဆုံးပါတယ်မလား။20ခွန်အောက်ဆုံးကဆောင်းဘုံကလေးတွေ့လား။အတိညာဘုံသုတိတုံကအတိညာဘုံကသုတိတဲ့ပုဂ္ဂိုလ်ဟာကာမဘုံကိုချိန်နေပြန်သွားမယ်။ကာမတုက္ကတိခုနဘုံကိုချိန်နေပြန်သွားမယ်နော်။ဒါမှမဟုတ်ရူပဘုံကိုသွားမယ်။ရူပထဲမှာအတိညာမထည့်လို့မရဘူး။အတိညာပုဂ္ဂိုလ်ကကာမရူပကိုသွားလို့မရဘူး။ကာမပဲသွားမယ်။နောက်အဂနိဒဘုံကသုတိတဲ့ပုဂ္ဂိုလ်ကလည်းပဲဘယ်ဘုံမှပြိဿနေမနေတော့ဘူး။သူကပြိဿနေမှာဆံမဲ့ပုဂ္ဂိုလ်ဖြစ်တယ်။ဒါကြောင့်မလို့ရူပနဲ့ရူပသွားမယ်ပုဂ္ဂိုလ်ထဲမှာသုတိဘက်ကဘာလို့ကျင်ပေးရမလဲ။အတိညာတ္တနဲ့အာကနိဋ္ဌကျင်ပေးရမယ်။ပရိသန်တွေပဲကြတော့အတိညာတ္တကျင်တော့ရူပ15ပုံရမယ်။ဆိုကြည့်မယ်ရူပအတိညာတ္တအာကနိဋ္ဌကျင်တော့ရူပ14ပုံမှာသုတိ၍အတိညာတ္တအာကနိဋ္ဌကျင်တော့ရူပ14ပုံမှာသုတိ၍အတိညာတ္တကျင်တော့ရူပ15ပုံနဲ့ဖြစ်တယ်ဒီတော့အပြည့်ပုလို့ဇေယောဗဒံဘုဒ္ဓောယောရူပနိကာမသွားမယ်။ခုရူပနိကာမသွားမယ်ဟုတ်ဘူးကြတော့ပဋိသင်္ဍိသုတိဘက်ကရူပကသုဒ္ဓဝါဒကျင်တော်ရူပ71ပုံပဲရမယ်သုဒ္ဓဝါဒပုံပုဂ္ဂိုလ်တွေကအရိယပုဂ္ဂိုလ်တွေမှလားမြမဘုံတွေအရိယတွေအောက်ပြေမရှင်းပြီမြမဘုံမှာနေတဲ့အရိယပုဂ္ဂိုလ်တွေကအောက်ဘုံမရှင်းဘူးဒါကြောင့်မလို့သုဒ္ဓဝါဒကျင်ပြီးရတယ်ရူပ71ပုံပဲရတယ်သွားမဲ့ကာမဘုံကြတော့လေကာမတုက္ကတိ9ပုံပဲသူသွားလို့ရတယ်ရူပဝိဒ္ဓသုတိယမောဒီအဟိတုအရိဒသိယုံလို့ပြောရမလားရူပဘုံမှာသုတိလို့ရှိရင်အဟိပရိဒဏီနေလို့မရဘူးအဟိပရိဒဏီပဲနေလို့ရမှာအဲ့တော့တဟိပရိဒဏီမှာကာမတုက္ကတိခုနှစ်ဘုံပဲရတယ်ပုဂ္ဂိုလ်ကဒွေတိယပုရိသေပဲရတယ်အရိယပုဂ္ဂိုလ်ကဒီကာမဘုံကိုပြန်သွားမလားခုနပြောခဲ့ပြီဉာဏ်ဘုံနေအရိယတွေအောက်ပြင်မရှိဘူးမလားနောက်ရူပနေအရူပသွားမဲ့ပုဂ္ဂိုလ်ကြတော့ဒီသုတိဘကရူပကဝေယဘုဒ္ဓံမှာရူပဝန္ဒရ10ဘုံကပဲသွားလို့ရတယ်။ဘာဖြစ်လို့လဲဆိုရင်တို့အတိညာတ္တဘုံကပုဂ္ဂိုလ်တွေရာလည်းပဲကာမဘုံကိုချိန်သိပြန်သွားမယ်မဟုတ်လား။နောက်သုဒ္ဓဝါဒဘုံကပုဂ္ဂိုလ်တွေရာလည်းပဲတခြားဘုံကိုမသွားဘူး။သုဒ္ဓဝါဒအထက်ဘုံကသာတက်မယ်။ဒါပဲရှိတယ်မဟုတ်လား။အရူပဘုံကိုမသွားဘူး။ဒါမှမဟုတ်ဝေယဘုဒ္ဓံမှာရူပဝန္ဒရ10ဘုံကနေအရူပ4ဘုံသွားမယ်ဆိုကြည့်မယ်။ဝေယဗုဒ္ဓံသုဒ္ဓေဘုမသုတိယေအရူပဘုံ၌ပရိပလိဘုံ၌ပြည့်စုံသည်တော်ဒီယုသုတိဟောမရံဘုံတို့ယောအာမေ
အာရူပသုတိသုံးခုပြန်ဆိုလိုက်ပါဦးမယ်သုတေဝေဓမ္မသုတေဘောဓမ္မပိတ္တေတိသောဝိကေကုဝိကေတိကုသေကာမေဝေဝဏာဘောဓသေဘောဓသုတေဝေအရူပတိဘောဓပိတ္တေတိသောဝိကေကုသေယောပနာကုဘုဒ္ဓယောကာမေဒါရူပသုတိအတွေ့အရူပသုတိအတွေ့သုံးခုအရူပလေးဘုံအရူပဘုံနဲ့အရူပဘုံသွားမယ်ဆိုကြည့်အရူပလေးဘောဓသုတေဝေအရူပလေးဘောဓပိတ္တေတိသောဝိကေကုသေယောပနာကုဘုဒ္ဓယောအရူပနဲ့ကာမသွားမယ်ดูแลอริยปุคควะกามะกูมันตวาบุอรูปะเลกุมะสุติยิรูปะวุไนปฏิตะณีณีตัวปุคคุมีติไม่ရှိหรอกดิรู้โซไลเมดิมาเจ็ดชิขะตะมะล่ะอรูปะโบวะณีโซสุติปิรรูปะโบวะตวามะล่ะตวาละไม่อยากอูสวยจิเมอรูปะเลกุมะสุติยิรูปะวุไนปฏิตะณีณีตัวปุคคุมีติไม่ရှိงั้นเดี๋ยวเวดิโกเจ็ดแม่มิรู้ရှင်ดิธารุวาระอะกูတရားကောက်ပေါ်ပါဠိရောပြီးသွားမယ်ဒီကိုချက်မှတ်မိပေါ်ပြန်ကြည့်မယ်ဆိုရင်ကာမနဲ့ကာမသွားမယ်ပုံကူထဲမှာသုတိဘက်ကကာမဆက်တဲ့ဘုံပဋိသင်္ဍိဘက်ကလည်းကာမဆက်တဲ့ဘုံပုံကူကြတော့ပုရိသင်ပုံကူ၄ယောက်နဲ့အပ္ပရဏပုံကူ၂ယောက်ပဲရတယ်ကာမနဲ့ရူပသွားမယ်ဆိုရင်သုတိဘက်ကကာမကကာမတုကတိ9ဘုံပဋိသင်္ဍိဘက်ကရူပကရူပ16ဘုံပုံကူကြတော့အရူပသွားမယ်ဆိုရင်သုတိဘက်ကကာမကကာမတုကရခုနဘောပရိသန်ဘက်ကအရူပကပုဂ္ဂိုလ်ကဒီကာမနဲ့ဒီအရူပဆိုရောကလည်းမှတ်လို့တွေ့တယ်ရူပဆိုရောကလည်းခက်တယ်ဒါကိုနည်းနည်းသတိထားမယ်ရူပဆိုရောသုံးတော့ကရူပနဲ့ရူပသွားမယ်ဆိုရင်သုတိဘက်မှာအတိညာအဂရိတကျင်ရမယ်ပရိသန်ဘက်ကဆိုရင်အတိညာကျင်ရမယ်ဆိုကြည့်မယ်နာရသမီးကအတိညာအဂရိဏကျင်သောရူပ14ဘုံမှာသုတေယျဝေတိညာသာအဂရိဏကျင်သောရူပ14ဘုံမှာသုတေယျဝေအတိညာကျင်သောရူပ14ဘုံသုတေယျဝေဓမ္မတုကဘုံသုတေယျဝေဓမ္မတုကဘုံသုတေယျဝေဓမ္မတုကအဝေဘုဘုံမှာဝေဘုတေနောရဘောဒရဆေဘုချက်ဘုံမှာသုတေယျဝေဘုဒ္ဓံတောဘောဒရဆေဘုသုတေယျဝေအာရဝလေဘုံနာပိတ္တံတိသောတိယကုသေယောပဒံဘုသောယောကောင်းပြီအဲတော့ခလိုင်းခလိုင်းတော့ဒီဥစ္စာမှန်းမိအောင်ကျက်ဖို့ကြိုတင်ပြီးတော့တည့်ရက်လောက်ကြိုတင်ကျက်ပြီးတော့မှနောက်သွားတဲ့အခါမှာနည်းနည်းအပူပြီးတော့အဆင်ပြေတယ်ဒီမှာတော့ပြီးတော့အချိန်ရသိမလို့တော့အဲတော့ခုနဒီသုတိဘက်ကကိုယ်ချက်ရှိတယ်မလားကာမနေကာမကာမနေရူပကာမနေအရူပနောက်ကာမနေနာကာမကာမနေနာရူပနာကာမနေနာအရူပလို့ရတာကာမရူပအရူပဆိုတဲ့၃ခုကိုပုံဒီကာမရူပအရူပအတိုင်းထားတာနဲ့နာတွဲတာနဲ့ဆိုတော့၆ခုရအောင်လားနောက်ဆုံး၃ခုကျတော့အတွဲကျတော့နာကာမနာအရူပသွားမှာနဲ့နာရူပနာအရူပသွားမှာနဲ့နာကာမနာရူပသွားမှာဆိုတော့နောက်ဆုံးသုံးချက်လေးတော့နည်းနည်းသတိထားရမယ်ခုကာမနဲ့ကာမသွားမဲ့ပုဂ္ဂိုလ်ဒီမှာဒီဇာတိကခုလက်ရှိ6ချက်ပဲပါလဲမလားဒီဇာခုလက်ရှိဘယ်နှချက်ပဲပါ6ချက်ပဲပါလဲဆိုပေမဲ့ကာမနဲ့ကာမတစ်ချက်မရဘူးလားကာမနဲ့ရူပတစ်ချက်မရဘူးလားကာမနဲ့အရူပတစ်ချက်မရဘူးလားကာမနဲ့နာကာမဆိုရင်ကာမမဟုတ်ရင်ရူပနဲ့အရူပဒီနည်းချက်မရဘူးလားကာမနဲ့နာကာမဆိုရင်ရူပနဲ့အရူပသွားမှာမဟုတ်လားကာမနဲ့နာရူပဆိုရင်ကာမနဲ့အရူပသွားမှာကာမနဲ့နာအရူပဆိုရင်ကာမနဲ့ရူပသွားမှာနောက်ပြီးတော့မှကာမနဲ့နာကာမနာအရူပဆိုရင်ရူပသွားတာနဲ့မတူဘူးလားကာမနဲ့ပြီးတော့နာရူပနာအရူပဆိုရင်ကာမသွားတာနဲ့မတူဘူးလားကာမနဲ့နာကာမနာရူပဆိုရင်အရူပသွားမှလည်းမတူဘူးလားတန်ဆုံးမယ်ဒီနောက်ဆုံးသုံးအတွဲလေးကိုပြကြည့်တော့နောက်ဆုံးအတွဲကနာကာကာမလည်းမဟုတ်အရူပလည်းမဟုတ်ဆိုရင်ရူပရူပလည်းမဟုတ်အရူပလည်းမဟုတ်ဆိုရင်ကာမကာမလည်းမဟုတ်ရူပလည်းမဟုတ်ရင်
ဒါပါပဲဒီအတွေ့အကြုံမျိုးအဲ့တော့ဒီကိုချက်လဲဆိုပြီးမဲ့ဒီ၃ချက်ထဲမှာပဲကိုချက်ဝင်တယ်ဒီ၃ချက်ထဲမှာလည်းကိုချက်ဝင်တယ်ဒီ၃ချက်ထဲမှာလည်းကိုချက်ဝင်တယ်သူလည်းကိုကိုဒီ71ချက်အကုန်လုံးဝင်တယ်ဒီဒီဇာလေးကဟိုကာမနေကာမသွားမယ်ပါဠိဆိုမယ်ကာမဓာတုရာကာမဆက်တဲ့ဘုံမှာတို့ခုနပြောခဲ့ရမလားကာမဓာတုရာသုဒ္ဓတာကာမဓာတုဥပပိစံတတကာမဓာတုရာအဟုတိကောင်းစီလေးမှာဓာတုရာသုဒ္ဓတာဓာတုဥပပိစံတတဆိုရမလားကာမဓာတုရာကာမဆက်တဲ့ဘုံမှာကာမဓာတုရာကာမဆက်တဲ့ဘုံမှာသုဒ္ဓတာသုတေသောသုဒ္ဓတာသုတေသောကာမဓာတုပရိသဏိနေသောကတ္တစီအထုသောပုရိသင်၄ယောက်အားပုရိသင်ဆိုရင်အနုတ္တိယဘယ်နှပါးလဲခေါင်းပြောခဲ့ပြီခေါင်းပါတတ္တအနုတ္တိယအနုသိဉ္စီတို့လို့ဆိုလိုက်ဒီဒီဥစ္စာတော့မပေါ်တော့တတ္တခုနှပါးကတော့အနုတ္တိယအနုတ္တိယလို့ဆိုရင်အနုသိဉ္စီကဲကောင်းပြီမလားဒါကိုကြွတင်မှတ်တာဟိုရပါပုရိသင်ဆိုရင်အနုတ္တိယခုနှပါးတတ္တအနုတ္တိယအနုသိဉ္စီဒီလိုဒီလိုပဲချုပ်ဆိုလိုက်မယ်သောတပန်ငရကံဆိုရင်ပစ္စအနုတ္တိယအနုသိဉ္စီဆိုတော့ဗာနဲ့တတိပတိကတည်းကအနုတ္တိယ၅ပါးမလားအနာဂံဆိုရင်မာနဘဝအဝိဇ္ဇာအနုတ္တိယ၃ပါးမလားအဲ့တော့ဘုဒ္ဓဇင်ဆိုရင်တတ္တအနုတ္တိယအနုသင်္တိသောတာပန်တဂရဟံပုဂ္ဂိုလ်ပါရင်ဉာဏ်စာအနုတ္တိယအနုသင်္တိအနာဂံပါရင်ဇုဝတတ္တနဲ့ပြင်စားတော့ညာတော့ပြင်အကုန်ရတာများမယ်အနာဂံပါရင်တေရောပါမယ်ပေါ့အနာဂံမပါရင်တတ္တနဲ့ပြင်စားရရမလားဘုကာမနဲ့ကာမသွားတဲ့ကာမပုထုဇဉ်၄ယောက်ဆိုတော့ပုထုဇဉ်၄ယောက်တို့ကတတ်တာမလားအပ္ပရဏပုဂ္ဂိုလ်၂ယောက်တို့ကပြင်စားပဲရမှာလားပြင်စားပဲရမယ်ကဲဆိုကြည့်မယ်ကဲဆိုကြည့်မယ်ကာမဓာတုယာကာမသတ္တဘုံမှာသုတ္တတာသုတိပိကာမဓာတုကာမဘုံကသူကသုတ္တတာသုတိတော်ပဲဒီလိုပဲဆိုလိုက်သုတ္တတာသုတိတော်ကာမဓာတုကာမသတ္တဘုံ၌ဥပမေယနာတာပြည့်ညတ်နေသည်တော်ဖဲ့တိသုတ္တပုထုဇဉ်ပုဂ္ဂိုလ်၄ယောက်တို့ကကတ္တစီယဧကောပဲကတ္တစီယူသောပုရိသေပုဂ္ဂိုလ်ဟာပုရိသေပုဂ္ဂိုလ်၄ယောက်အာသူကပုရိသေဆိုရင်ပေါ်ရမယ်ပုရိသေကဒီမှာ၄ယောက်ဒီမှာကျတော့ဒုက္ခရေဟိတေပုရိသေမလားဒီမှာတေပုရိသေဒီမှာဒွေတေပုရိသေစသဖြင့်ပုရိသေကပုံစံရဲ့မတူဘူးမလားတချို့၄ယောက်ပါရင်၄ယောက်ပေါ်မယ်ဆိုတော့ပုရိသေကတေချာပေါ်မယ်ဟိုတည်းကသောတပန်တဂရကံကတော့ပေါ်သူကကျင်းနေတယ်အနာဂံနဲ့ဒီသူတို့ကတော့ပေါ်ကြရမလို့အဲ့တော့ဆိုကြည့်မယ်ကတ္တစီအချို့သော၄ယောက်အားတတ္တအနုတ္တိယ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 လို့ပါဠိပဲဆိုလိုက်တော့တတ္တအနုတ္တိယအနုတ္တိယကတ္တစီအချို့သောသောတပန်တဂရဟံပုဂ္ဂိုလ်သောတပန်တဂရဟံပုဂ္ဂိုလ်အားကတ္တစီသောတပန်တဂရဟံပုဂ္ဂိုလ်အားသောတပန်တဂရဟံပုဂ္ဂိုလ်အားကတ္တစီဒါပဲအနာဂမ်မပါဘူးမလားဒါပဲဆိုကြည့်မယ်ကကာမနေရူပသွားမှာမလားဆိုကြည့်မယ်ဟမ်ဒီမှာစောကမဓာတုယာကာမတုတိဘုံဘုံမှာသုတ္တာသုတိသောရူပဓာတုဘောဓသောဘုံ၌ဥပပိသာရတ္တိတတိသောခရစီသုတ္တောသုတ္တိယတိပုဇေဘုဟောတတ္တနုတ္တိယနုတ္တိဒီမှာကျတော့တုံးဆိုရင်သောတပန်တဂရကံအနာကံကိုပါနေရမလားတတ္တိသုတ္တောသောတပန်သဗ္ဗဓာတုနာကံဘုဟောဟမ်အဲ့လိုသူခွဲရမလားသုတ္တောသောတပန်အနုဒိယအနုသိဉ္စီကတ္တစီကျောသောအနာဂံပုဂ္ဂိုလ်ဟာအဲတော့သောတာပန်တဂရဂံဆိုရင်ဣဇာနုဒိယအနုသိဉ္စီအနာဂံဆိုရင်ယောနုဒိယအနုသိဉ္စီဒီ၃ယောက်ဆိုရင်သောတာပန်တဂရဂံအနာဂံဟောပါလား၂ယောက်ဆိုရင်တော့အနာဂံမပါဘူးနောက်ကာမနဲ့အရိပသွားမယ်ကာမဓာတုယာကာမတုတိဘုနာဘုမာသုတ္တသာသုတိသောအရုပဓာတုဟောဒီပါလိဘုံ၌ဥပပိသတ္တံပြည်နေသည်သောကတ္တိသုဒ္ဓတိပုဇေနာသန္ဓာတိယနုသိတိကတ္တိသုဒ္ဓတောကတ္တိပင်စာနုယနတိကတ္တိတိယနုသိယနုသိတိကတ္တိပင်စာနုယနတိကတ္တိယောတိယနုသိတိနုတိယသင်္ဃနတ္တိဒါတော့ပါပြီးသားပဲတော့ပါနော်အဲ့တော့ခုကကာမနေကာမနေရူပကာမအရုပမှာမနမူလျနာကာမသွားမှာမလားအဲ့တော့နာကာမနာရူပနာအရုပနာနဲ့တွေ့တဲ့သုံးခုမလားအဲ့တော့နာကာမဆိုရင်ဘာနဲ့ပါ။အဲ့ကာမနေရူပအရူပသွားလဲနံပါတ်1 3အတိုင်းဆုံးမယ်။ကာမဓာတုယ။ကာမဓာတုယကာမတုတိဘုံဘုံမှာသုတ္တသုတိသော။နာကာမဓာတု။နာကာမဓာတုဥပါဒေသောဘောဝတ္တပါလိဘုံ၌ဥပ္ပဒေသတ္တာ
ကတ္တိကတ္တိရစ္ဆာနုတ္တိယနုတ္တိကာမိအဲ့တော့နာရူပသွားရမယ်နာရူပနာရူပဆိုရင်ကာမနဲ့အရူပမလားဆိုမဲ့အဲ့တော့နံပါတ်1နဲ့3နဲ့အတိုင်းဆိုမဲ့ကာမဓာတုယာကာမစရဝံမဟုတ်ပြီနော်ကာမကစရဝံရအောင်ပေါ့လားဆိုကြည့်မယ်ကာမဓာတုယာကာမဓာတုယာကာမစရဝံမနာရူပဓာတုနာရူပဓာတုကာမစရဝံမတော့လေးခု၌ပြိတ္တိတောကတ္တိသုဒ္ဓဥပပိစ္ဆန္ဒပြိတ္တိနေတော့ဥပပိစ္ဆန္ဒပြိတ္တိတောကတ္တိချိုးတော့၄ရောက်၄ရောက်အာတတတရားနုသတိကတသိပြေသာနုရာနုသတိကတသိတရားနုတရားနုသတိကာမိနောက်ပြီးတော့မှကာမအနေပြီးတော့နာအရူပသောင်းနာအရူပဆိုရင်ကာမနဲ့ရူပသောင်းမှာဆွေးကြည့်မယ်ကာမဓာတုကာမဓာတုယာကာမသရောမသုတရသုတိသောနာအရူပဓာတုကာမဓာတုကာမသရောဥပသေကဘုံ၌ဥပသေသာတ္တပိဏ္ဍိတိသောကတသိသုသောဥပ္ပေပုဂ္ဂိုလ်၄ရောက်ရူပမြောက်ကာမိနောက်ပြီးတော့ဒီခုဆိုတော့ငကုဏဒီနာကာမနာအရူပသွားရမယ်မလားနာကာမနဲ့နာအရူပဆိုရင်ပြန်သွားမယ်နံပါတ်1တိုင်းသွားမယ်မလားဆိုကြည့်မယ်ကာမဓာတုယာကာမဓာတုယာကာမဓာတုကိုနာပုံမှာသုတတာသုတိသောနာကာမဓာတုနာအရူပဓာတုနာကာမဓာတုနာအရူပဓာတုဥပါဒေ6ဘုံ၌ဥပါဒေသာတ္တာမိတ္တိသောကတတိသုသောသုတိယာတိဥဒေဘုဘုကသဒ္ဒတုယာတိနောက်ပြီးတော့နာရူပနဲ့နာအရူပမလားနာရူပနဲ့နာအရူပဆိုကာမအချင်းချင်းမလားဆိုမဲ့ကာမဓာတုယကာမစရဘုံမှာသုတတာသုတိသောကာမဓာတုကနာရူပဓာတုနာအရူပဓာတုနာရူပဓာတုနာအရူပဓာတုကာမစရဘုံ၌ဥပက္ခဏတတာပိဏိတိသောကတတိသုသောဥစ္စေဘုဟုရိယပါတတရူပယသုတိကတ္တသိပြဇာနုတ္တိယနုတ္တိတိဒါပဲရှိတယ်။နောက်နာကမနာအရူပနာရူပမလားဆိုကြည့်မယ်နာကမနာရူပဆိုရင်အရူပဟုတ်တော့နံပါတ်3တဲ့မလားဆိုကြည့်မယ်ကာမဓာတုယာကာမဓာတုယာလေကာမဓာတုယာကာမဓာတုကိုဘုမသတ္တသုပိသောနာကမဓာတုနာရူပဓာတုအရူပလေးခု၌ဥပ္ပိဇာတ္တဝိညာဉ်တိသောကတ္တသိသုသောတိယမှုတိဘုဟုကအတ္တဉာဏ်အဲ့တော့ကာမဓာတုမူရဲ့မူလေးကိုကိုပြီးမတော့ဘူးလားတို့ဒီပဲရူပဓာတုမူလေးရူပဓာတုမူသွားမယ်နော်ရူပနဲ့ရူပရူပနဲ့ကာမရူပနဲ့အရူပပထမအချက်ချင်းသွားမယ်ရူပဓာတုရာရူပဓာတုရာအတ္တဉ္ဇတအတ္တဉ္ဇဉ္ဇောရူပ24ဘုံမှာသုတတာသီသောရူပဓာတုကာမိနာရူပနဲ့ကာမသွားမယ်ရူပဓာတုယာသဘာဝချင်းသာရူပ၁၇ဘုံမှာသုတတာသုတိသောကာမဓာတုဤကာမဓာတုကာမသတိဘုရဘုံ၌ဥပ္ပဒ္ဒနာတာပိတ္တိပိတ္တိသောကတသိကျောသောဒိဋ္ဌိဤဥဒေပုဂ္ဂိုလ်ဟာတာတုယာသတိဒီမှာကျတော့တိရဟမှာအရိယပါရလားအရိယမပါတဲ့အကြောင်းကိုတတေဝလို့အေဝလေးနဲ့ထည့်ပြီးနော်အရိယမပါမန်းသိအောင်လို့အေဝါလေးနဲ့ထည့်ပေးတယ်တတေဝအနုတ္တိအနုတ္တိဒီလိုပဲပြောလိုက်တယ်နော်တတေဝသုဘတိယေဥဒေဘုဟုကတတေဝအနုတ္တိအနုတ္တိကောင်းပြီနောက်ရူပနဲ့အရူပသွားမယ်ရူပဓာတုယာဝေဒနာမသောသစ္စေဘုံမှာသုတတာသုတိသောအရူပဓာတုအရူပလေးဘုံ၌ပဋိသန္ဓတာပိဏ္ဍတိသောတတေဝသုဘတိယေဥဒေဘုဟုကတတေဝအနုတ္တိအနုတ္တိတတေဝေသာနုတ္တိအနုတ္တိကာမိဒါကသုဒ္ဓနောက်ပြီးတော့ရူပနေဟိုမှာဆိုရင်နာကာမသွားမှာမလားနာကာမဆိုဘာနဲ့ပါရူပနဲ့အရူပမလားတင်းနဲ့နှစ်အတိုင်းသွားမှာမလားတင်းနဲ့နှစ်အတိုင်းဆိုမဲ့ရူပဓာတုရာရူပဓာတုရာအနိစ္စတအနိစ္စတအဘိဓာတိသောရူပ24ဘုံမှာသုတတာသုတိသောအရူပနာကာမဓာတုနာကာမဓာတုအနိစ္စတသောတတိယဥဒေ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 
ရေးဘူးခြင်းမရတဲ့ခါမေနာရူပနေခဏနာကာမဆိုတော့နာရူနာရူပဥပါမနာရူပဆိုတော့ကာမနဲ့နှစ်နဲ့သုံးအတိုင်းဆိုမယ်ရူပဓာတုယာသောဘာသာသောဘာသာဉာဏ်တော်ဘာသာစေဘုံမှာဒီမှာကျကျင်းတယ်ဆိုနှစ်ခုပေါင်းလိုက်တာလေနှစ်ခုပေါင်းလိုက်တဲ့အခါကျတော့ဒီကသောဘာသာဉာဏ်တယ်ဒီကဝေယဘုတ္တံဆိုတော့ပြောတယ်သောဘာသာပဲကျင်းရမှာလားသောဘာသာကျင်းတော့ကာမတုကရိခုနဘောအရူပ၄ဘုံ၌နာသဝဒါယောကာမတုကရိခုနဘောအရူပ၄ဘုံ၌သုဘမေဇာတာပိတံတိသောအတိသုဒ္ဓဘိရေချေဝုဇေဘောကာသတမိကာသတိကာသတိယံတိယသိယောတိယံတိနောက်ပြီးတော့မှခုပါသွားမလဲခုနနာရူပပါရနောခုနခုနအရူပသွားမယ်နာအရူပဆိုရင်ကာမရူပသွားတယ်နောက်တင်းတဲ့နှစ်အတိုင်းဆိုမယ်ရူပဓာတုယာအတ္တယတအတ္တနာမြေသောဘောဓစိတ်၄ပုံမှာသုတ္တမသုတိသောအရူပဓာတုနာနာရူပဓာတုအတ္တယတအတ္တယတမြေသောဘောဓစိတ်၅ပုံကာမတုတိကာမဘုံ၌သုဝိသနာတာပိဏိတိသောကတတိသုရောဒီတိဝုတိပုဂ္ဂဝါသဒ္ဒနုယာတုတိတိကတတိပစ္စဟုတ္တယာတုတိတိယတတိတယောတုယာတုတိတိနာနာဘာလဲနာကာမနဲ့နာရူပမနာအရူပမလားနာကာမနဲ့နာအရူပဆိုရင်ရူပကိုနံပါတ်၁တိုင်းဆိုအောင်မလားဆွေးကြည့်မယ်ရူပဓာတုယာအတိယတအတိယဉ္စီသောရူပဓာတုလေးကိုမှာသုတ္တတာသုတိသောနာကာမဓာတုနာအရူပဓာတုအတိယတဉ္စီသောရူပဓာတုမှာဘုံ၌ပဋိသန္ဓတာပိဏ္ဏိတိသောအတိသုရောတိဥပ္ပေပုဂ္ဂိုလ်ဟာသစ္စာတရားတရားတို့ဖြင့်ဒီအတိသစ္စာတရားတို့ဖြင့်ဒီအတိတရားတို့တရားတို့ဖြင့်ဒီကောင်းပြီနောက်နာရူပနာအရူပကိုသွားမှာမလားနာရူပနာအရူပဆိုကာမနံပါတ်1နံပါတ်2တိုင်းဆိုမှာမလားရူပဓာတုယာရူပဓာတုယာသဝနာရှင်သောရူပစေတဘုံမှာသုတ္တတာသုတိသောနာရူပဓာတုနာအရူပဓာတုနာရူပဓာတုနာအရူပဓာတုကာမတိဝိတဘုံ၌ရူပစေတသာပိစရိတိသောကတိသုရောဒီတိယမှုသေဘုကဝါသတေဝနုတ္တယာနုတ္တိဟောပြီအရိယမပါတဲ့ကြောင့်အေဝါသိချက်ပြင်မယ်နောက်ပြီးတော့မှနာကာမနာရူပဆိုတော့အရူပနံပါတ်3တိုင်းဆိုမှာမလားဘာဓာရီယာဝေဘုဒ္ဓံသောဘောဓသေဘုံမှာသုတ္တသုတိသောနာကမ္မဓာတုနာဘဓာတုဘာဘာလိဘုံမှာသုဝိဇ္ဇတတပိဏ္ဏိသောကတတိသုရောတိသေဘုံကအတ္တတိယသုတိတိကတတိသစ္စာတိယသုတိတိကတတိတိယောတိယသုတိတိဒါမိဒါကရူပဓာတုမူ၉ချက်ကုန်သွားလားအရူပဓာတုမူ၉ချက်သွားမယ်အရူပအချင်းချင်းအရူပဓာတုယာအရူပလေးပုံမှာသုတ္တရသုတိသောအရူပဓာတုအရူပလေးပုံသာဘာဝိသန္တတာပိဏ္ဏိရှိသောကတတိယုဒ္ဓောတိပုသေဘုဘဝနာတတိယသုတိတိကတတိသစ္စာသုတိယသုတိတိကတတိတိယသုတိယသုတိတိအရူပနေကာမသွားမယ်အရူပဓာတုယာအရူပလေးပုံမှာသုတ္တရသုတိသောကာမဓာတုကာမတုတိဘုရဘုံနာဘာဝိသန္တတာပိဏ္ဏိရှိသောကတတိယုဒ္ဓောတိပုသေဘုဘဝတတိဝသုတိယသုတိသောအရိယမပါတဲ့ကြောင့်တတေဝအနုတ္တယအနုတ္တိတရားဥထောက်သူဆံမွေးတွေနေတဲ့အခါမှာဂျင်မဘုံကအရိယပုဂ္ဂိုလ်တွေကာမဘုံကိုသွားမသွားလို့မေးရင်မသွားဘူးပေါ့နော်ဘာဥထောက်မယ်ဆိုရင်ခုနရူပတော်ကလည်းပဲရူပဓာတုရာသုတ္တတကာမဓာတုဥပပိသန္တတတတေဝအနုတ္တယအနုတ္တိလို့အေဝါလည်းပြောခဲ့တယ်မဟုတ်လားဒီမှာအရူပလည်းပဲအရူပဓာတုရာသုတ္တတကာမဓာတုဥပပိသန္တတသတ္တေဝအနုရိယအနုတ္တိဒါကိုထောက်ရမယ်။နောက်ပြီးတော့မှအရူပအနေရူပသွားတဲ့ပုဂ္ဂိုလ်မရှိဘူးလို့ကပြောခဲ့တယ်မဟုတ်လား။ဘာဖြစ်လို့မရှိတာလဲလို့မေးရင်တို့ထောက်ရတော့မန္တလေးကိုယထာနဲ့သွားလို့ရှိရင်မန္တလေးယထာလက်မှတ်ရှိမှမန္တလေးကိုသွားလို့ရမှာမဟုတ်လား။မန္တလေးလက်ယထာလက်မှတ်မရှိဘဲနဲ့မန္တလေးယထာစီလို့ရမှာ။အေးမန္တလေးသွားရင်လည်းမန္တလေးသွားတဲ့လေရင်လက်မှတ်ရှိမှမန္တလေးကိုသွားလို့ရမှာမလား။အဲ့တော့ဆိုလိုတာကရူပအနေအရူပအနေရူပသွားလို့ရှိရင်ဒီရူပဘုံသွားဖို့ရာရူပဇံရှိဖို့လိုအပ်မှာမလား။ဆိုပါတော့
အရူပနေအရူပဘုံသွားမယ်အရူပဘုံရောက်ဖို့ရအရူပဈာန်ရှိမှအရူပဘုံရောက်နိုင်တာမလားရူပဘုံရောက်ဖို့ကလည်းပဲရူပဈာန်ရှိမှရောက်တာမလားအရူပဘုံမှာရူပဈာန်နဲ့ရှိရလားမရှိဘူးနော်အဲ့တော့အရူပဘုံမှာရူပဈာန်နဲ့မရှိခြင်းကြောင့်ဒီဟိုရင်းကိုရူပဘုံကိုသွားနိုင်တဲ့ဈာန်ကမရှိခြင်းကြောင့်ရူပသွားတဲ့ပုဂ္ဂိုလ်မရှိဘူးဒါအောင်လို့ဒီပါဠိလေးကိုတက်တက်ကျမှတ်တော့ပါသူစာမင်းနံပါတ်29ဟိုအောင်ဆုံးတော့မှတွေ့လားအရူပဘုံမှာရူပဘုံမသွားဘူးဆိုတာမှန်လားအရူပဓာတုရအရူပလေးဘုံမှာဆိုကြည့်အရူပဓာတုရအရူပလေးဘုံမှာသုတ္တသာသုတိတော်ရူပဓာတုရရူပဘုံ၌ရူပဓာတုရရူပဘုံ၌ဥပပတ္တိနာမပရိသနေနေတိညီတိပရိသနေနေတိညီတိနာတိမရှိအစ်တာအောင်း၌ဥပပိသမာနောဥပဥပပိသမာနောပရိသနေနေလတ်တော်ဧတာအောက်၌အရူပဘုံကနေအောက်သွားမယ်ဆိုရင်တော့ကာမဘုံကိုပဲသွားမယ်ဆိုလို့တဘောကာမဓာတုရေဝကာမတုတ္တိခုနဘုံ၌သာလျင်ဥပပိစတိဖြစ်၏တတ္တိဝခုနဘာသာလင်ဖြစ်ကုန်သောအနုတ္တိအနုတ္တိတို့သည်အနုတ္တိကိန်းကိုဤအနုတ္တိဘင်္ဂနာတိဒါတော့ကအနဲ့ပေးတဲ့အတိုင်းပဲအဲ့တော့ရူပဘုံကနေအရူပဘုံကနေရူပသွားတာမရှိဘူးဆိုတဲ့အကြောင်းလေးကိုပါဠိကိုဒီပါဠိကိုကြက်ထားပါနော်ဒီခေါက်ပြန်ဆိုကြည့်မယ်ရူပအရူပဓာတုရာသုတ္တသာအရူပဓာတုရာသုတ္တသာရူပဓာတုရာပတ္တိနာမနတိဧတာဥပပိကမနောကာမဓာတုရေဘောဥပပိစတိတတေဝကာမဓာတုရာနတိဟောမိကူကအရူပနေရူပသွားတာမရှိဘူးမလားနော်အရူပနေနကာမသွားမယ်အရူပနဲ့နာကာမဆိုရင်မလည်းပါရူပနဲ့အရူပမလားဟမ်အရူပနဲ့ဟုတ်ပြီရူပမရူပနဲ့အရူပဆိုရင်ရူပသွားတာမရှိချင်းညာအရူပအချင်းချင်းဖြစ်မှာမဟုတ်လားဆိုကြည့်မယ်အရူပလည်းနာကာမဓာတုအဲ့တော့အရူပနေပြီးတော့နာကာမသွားတယ်ဆိုတဲ့နာကာမဆိုပေမဲ့ရူပသွားတာမရှိခြင်းကြောင့်အရူပအချင်းချင်းပဲဖြစ်သွားတယ်။နောက်ပြီးတော့နာရူပသွားမယ်ကွာ။နာရူပဆိုရင်ဘာလဲပါ။အရူပနဲ့ကာမမလား။ဟောတင်းတဲ့အတိုင်းဆိုမယ်။အရူပဓာတုရာအရူပလေးပုံမှာသုတ္တသီတော်နာအရူပဓာတုနာရူပဓာတုနာရူပဓာတုအရူပလေးပုံကာမတုတိဘုရားဘုံ၌ဒီဥပဝေဒတ္တသီတည်းတော်ကာမေနောက်ပြီးတော့မှနာအရူပနာအရူပဆိုရင်ဘာလဲကာမနဲ့ရူပမလားရူပသွားတာမရှိတော့ကာမသွားတဲ့နမနှင်းနဲ့တူသွားမယ်အရူပဓာတုရာအရူပလေးပုံမှာသုတ္တသာသုတိတော်နာအရူပဓာတုမပတ္တိဘုရားဘုံနာပတ္တိဇာတ္တသတိတိတော်ကတိသူတော်ကြီးသူတေဘုရားသတိဝါသတိဝါဉာဏ်တိတိကာမေနောက်ကာမနဲ့အရူပနေပြီးတော့ခုနနာကာမနာအရူပမလားနာကာမနာအရူပဆိုပေလေရူပမလားရူပသွားတာမရှိဘူးမလားအဲ့ဒါကိုဆိုကြည့်မယ်အရူပဓာတုရာသုတ္တသာအရူပဓာတုရာသုတ္တသာနာကာမနာအရူပနာတ္တဓာတုနာကာမနာအရူပဓာတုနာကာမဓာနာတ္တကာမဓာတုရာနာအရူပဓာတုရာဥပပတ္တိနာမနတ္ထိပဲဟုတ်နာကာမဓာတုရနာကာမဓာတုရနာအရူပဓာတုရနာကာမဓာတုရနာအရူပနာကာမဓာတုရနာအရူပဓာတုရဥပပတိနာမတ္တိဧတာဥပပိစ္ဆမာနောဧတာဥပပိစ္ဆမာနောကာမဓာတုရဥပပတိသတ္တေဝနုတ္တိယနုတ္တိနိကာမိဒီပုံစံပဲတော့အဲ့တော့နောက်တော့နာရူပနဲ့နာအရူပမလားနာရူပနဲ့နာအရူပဆိုရင်ကာမအတိုင်းမလားဆိုကြည့်မယ်အရူပဓာတုရာအရူပဓာတုရာအရူပလေးပုံမှာသုတ္တသုတိတော်အနာရူပဓာတုနာအရူပဓာတုကာမတိဝိဘုံဘုံနာဥပတိဇာတ္တပိဏ္ဍတိတော်ကတတိသုတ္တိယကုသေဘုရားသတိဝဟုတ္တယာသုတိကာမေနောက်ပြီးတော့နာကာမနဲ့နာရူပဆိုတော့အရူပချင်းချင်းမလားအရူပဓာတုရာအရူပလေးပုံမှာသုတ္တသုတိတော်နာကာမဓာတုနာရူပဓာတုကာမတိဝိဘုံဘုံဟမ်အရူပလေးပုံနဲ့နာ
အရူပဓာတုမူ၉ချက်ကုန်သောလားဒီရူပဓာတုမူ၉ချက်အရူပကာမဓာတုမူ၉ချက်ရူပဓာတုမူ၉ချက်အရူပဓာတုမူ၉ချက်ပြီးတော့ဘာမူလာလဲနာကာမဓာတုမူလာတော့မှာလားအဲ့တော့နာကာမဓာတုမူဒီနောက်မူတွေကြတော့ဒီကာမဓာတုမူကနေစမှာလားအဲ့တော့နာကာမဆိုရင်ဘာနဲ့ပါရူပနဲ့အရူပမှာခုနာဓာနာကာမဓာတုမူကိုသွားတော့မှာနော်နာကမဆိုတာရူပနဲ့အရူပနဲ့သွားမှာမဟုတ်လားရူပနဲ့အရူပနဲ့ကာမသွားတဲ့ပုံစံဆိုမယ်ရူပအရူပနေပြီးတော့ကာမသွားတဲ့ပုံစံဆိုရင်နံပါတ်1တည်မလားနာကမဓာတုယာနာကမဓာတုယာသုတသနောဘောဓတစ္ဆေတောဘောဓတိဟုမသုတသာရှိတယ်ကာမဓာတုတတ္တိဝါလေတတ္တိဝါမှာတတ္တိဝါလေကတိဘုရားဒီကြီးဘုရားဘုရားတတ္တိဝါမှာသိအဲအဲ့တော့ရူပအရူပဆိုတဲ့ဒီမဘုံကနေပြီးတော့ကာမဘုံမတော်ဒီမူကိုထောက်ရင်လည်းရတယ်နာကာမဓာတုယာသုတ္တသကာမဓာတုဥပပ္ပဇန္တသတတ္တိဝါနုတ္တိယနုသင်္တိတော်တော့နောက်ရူပဓာတုမူကိုသွားမယ်ရူပဓာတုမူလေးနာကာမဓာတုယာအဲ့တော့ရူပအရူပနေပြီးတော့ရူပသွားမယ်နော်ရူပအရူပနေရူပသွားမယ်ဆိုတော့ဒီမှာရူပနေရူပသွားတာမရှိဘူးလားအရူပနေရူပသွားတော့ရှိရလားမရှိဘူးမလားအဲ့တော့ရူပချင်းချင်းဆိုတဲ့ပုံစံမျိုးရောက်လာပြီနာကာမဓာတုယာနာကာမဓာတုယာသင်္ကေတဓာတုကဉ္စံဘောဓစေဘုမသုတနာသုမိတော့နာရူပဓာတုနာဟမ်ဗါလဲနာဟုတ်ကဲ့ရူပဓာတုရူပဓာတုသိဉ္စဉ္စဉ္စရူပသိဉ္စအတုမေဘောဓိဉ္စဏတာဝိကတိဉ္စောကတိဇောတိယုတိဘုဘောသရအိယံဥတိတိကတိပိဇာဥတိယံဥတိတိကတိဇောဥတိယံဥတိတိနောက်ပြီးတော့ဒီကနာကာမဓာတုမူကိုဆိုနေတာနော်နာကာမဓာတုမူအရူပဓာတုမူလေးအရူပဓာတုမူလေးဆိုရင်ဒီရူပအရူပအနေအရူပသွားမဲ့ပုံစံဆိုမယ်ရူပအနေအရူပသွားရရဲ့အရူပနဲ့အရူပသွားရဲဒီပုံစံဒီနှစ်ခုဆိုမယ်နာကာမဓာတုနာကာမဓာတုယာနာကာမဓာတုယာသုဒ္ဓဝသေနဟမ်အရူပသွားမှာလေနာကာမဓာတုယာယခုဒါနောသောသေဘောဟံကလိဘုမာသုဒ္ဓသုတိသောအရူပဓာတုအရူပဓာတုဘုမာကတိဇာတာဟိတံတိသောကတိဇောတိယုတိဘုဘောသရဉ္ဇာဉ္ဇိတိယတိပိသာဉ္ဇာဉ္ဇိတိယတိဇောဉ္ဇာဉ္ဇိတိဟာမေနာနာကာမနေပြီးတော့နာကာမသွားမယ်နော်နာကာမနေနာကာမသွားမယ်ဆိုတော့ရူပအရူပအချင်းချင်းရူပအချင်းချင်းအရူပအချင်းချင်းလည်းဘာမျိုးဖြစ်မလို့လားခေါင်းပြီအဲ့တော့ရူပအချင်းချင်းရအရူပအချင်းချင်းရနောက်ပြီးတော့ရူပနဲ့အရူပသွားတဲ့ပုံစံလည်းပါတယ်အဲ့တော့ရူပအချင်းချင်းအရူပအချင်းချင်းဆိုလိုက်ရင်လည်းနာကာမဓာတုယာရူပ14ဘုံအရူပ4ဘုံမှာရူပ14ဘုံအရူပ4ဘုံမှာသုတ္တသုတိသောနာကာမဓာတုအတိတ္တဇေနောရူပ15ဘုံအရူပ4ဘုံ၌ဥပ္ပိသတ္တသုတိတေနေသောကတိသုသောဣတိသေဘုဘဝအတ္တုတ္တယသုတိတိကတိသသတိယသုတိတိအတ္တိတိယသုတိယသုတိတိဒီဘကဥစဉ်နေကိုင်ငြိမ်လိုက်ရသီလရည်မလှုပ်သေးတယ်ဟဲ့လားဟမ်အဲ့တော့နာကာမနေပြီးတော့နာရူပသွားမယ်နာကာမနေပြီးတော့နာရူပဆိုတော့နာရူပဆိုရင်ကာမနဲ့အရူပမလားအဲ့တော့ရူပအရူပနေပြီးတော့ကာမအရူပသွားတဲ့ပုံစံကိုသွားမယ်အဲ့တော့ရူပနေကာမသွားလာရဲ့အရူပနေကာမသွားလာရဲ့အရူပသွားလာရဲ့အဲ့ဒီကုဆိုကြည့်မယ်နာကာမဓာတုယာနာကာမဓာတုယာသုဒ္ဓဝါဒဉ္စောရူပသေတေဘောဝါဒဝါဒိဘုမာသုတ္တသတိသောနာအရူပဓာတုအရူပဓာတုကာမတိဘုနာဘောအရူပဓာတုဥပကကာမတိနာအရူပဓာတုကာမတုတိကိုနဘောအနိညာတတ်တယ်နော်နာရူပဓာတုကာမတိနာရူပလားနာအရူပနာအရူပဆိုရင်အ
သိဉ္ဇာကျွန်တော်တို့က15ဘောသာမတုဂရိ9ဘောဥပံမူလီသွားမယ်ခုနနာကာမနာအရူပမူလီရောက်တိုင်းနော်နာကာမနာအရူပဆိုရင်ဘယ်ကိုသွားမှာလဲဥပသွားမှာမလားအဲ့တော့သူအရူပနဲ့ရူပသွားမှာမရှိခြင်းကြောင့်ရူပအချင်းချင်းဖြစ်သွားပြီနော်နာကာမဓာတုရာနာကာမဓာတုနာအရူပဓာတုနောက်ဘာမူလီသွားမှာလဲနာရူပနာအရူပမလားနာရူပနာအရူပဆိုကာမောက်သွားမှာမလားအဲ့တော့ရူပအရူပနဲ့ကာမသွားတဲ့ပုံစံအတိုင်းဆိုမယ်နာကာမဓာတုယနာကာမဓာတုယသောတာပန်စေတရူပစေတဘောအရူပလေးဘောမှာသုဒ္ဓနာသုတိသောနာရူပဓာတုနာအရူပဓာတုကာမတိဘောနာဥပါဒိသတ္တတာပိအနိတိသောကတတိသုသောဘိတိကုသေဘောဘာအတိဝါတိယနုတိတိကောင်းပြီနောက်တစ်ခါဘာမူလီနာကမနာရူပမူလီသွားမှာမလားသွားသွားရူအရူပမူလီကိုသွားမှာမလားအဲ့တော့ရူပအရူပနဲ့အရူပသွားမဲ့ပုံစံအတိုင်းဆိုမယ်နာကမဓာတုယခုတံသောနာကမဓာတုယနာကမဓာတုယယခုတံသောသောသေဘောအရူပလေးဘောမှာသုဒ္ဓရာဟုတိသောနာကမအရူပဓာတုနာနာကမဓာတုနာကမနဲ့နာအရူပလေးအရူပလေးဘုံ၌အရူပလေးဘုံ၌သုပ္ပဒတ္တာတိတ္တိသောကတတိသောယေကုဇေဘုဟာအတ္တတရားဥဒိတိကတတိကတ္တတရားဥဒိတိကတတိယောတရားဥဒိတိနုတ္တိယပင်ကနတ္တိအထာဝရနုတ္တိယပင်ကနတ္တိယထာဝရခုနာကာမဓာတုမူပြီးသွားရင်ကိုကျပြီးသွားရင်မလားခုဘာမူလာတော့မလဲနာရူပဓာတုမူလာတော့မလဲနာရူပဆိုရင်မနဲ့ပါအာမနာရူပကာမနဲ့အရူပလာမယ်နော်အဲ့တော့နာရူပဆိုတော့ကာမနဲ့အရူပလာမယ်ကာမနဲ့အရူပနဲ့ကာမသွားမယ်ကာမနဲ့အရူပနဲ့ကာမသွားမယ်ဆိုတော့ကာမစက်တဲ့ဘုံနဲ့အရူပလေးဘုံမလားဆွေကြည့်မယ်နာရူပဓာတုကာမစက်တဲ့ဘုံအရူပလေးဘုံမှာသုတ္တတာသုတိသောကာမဓာတုကာမဓာတုကာမစက်တဲ့ဘုံကာမဓာတုတတဏိယာညုတိနတာပဲတရားမပါတော့မလားနော်နာရူပနေပြီးတော့ရူပသွားမယ်နော်နာရူပနေပြီးတော့ရူပသွားမယ်ဆိုတော့ကာမရူပနေရူပသွားမယ်ပုံစံကိုသွားမယ်ဟုတ်လားကာမနေရူပသွားတာရှိတယ်မလားနောက်ပြီးတော့အရူပနေရူပသွားတာတော့မရှိဘူးမလားအဲ့တော့ကာမနေရူပသွားတဲ့ပုံစံဆိုပဲဆိုလိုက်မယ်နာရူပဓာတုယာရူပဓာတုရူပဓာတုရူပဓာတုရူပသေသောဘုံနာဘုရားပြဇာတ္တာပြိတ္တိသောကတိဘုရောဥယျာတိဥစ္စဘုဟာသဒ္ဒတိယတုတေတိကတိပြဇာတိယတုတေတိကတိယောတိယတုတေတိအာမေနာနာရူပကနေပြီးတော့အရူပသွားမှာမလားအဲ့တော့ကာမနေအရူပသွားတာရဲ့အရူပနေအရူပသွားတာဆိုကြည့်မယ်နာရူပဓာတုယာနာရူပဓာတုယာကာမတိဘုရားဘာရူပလေးဘာသုတ္တသုတိသောနာရူပဓာတုအရူပဓာတုမလားအရူပလေးဘုအရူပဓာတုအရူပလေးဘုနာကတ္တဇာတ္တိတ္တိသောကတိသုဝတိဥပ္ပတေဘုဝါတ္တတိယတိတိကတိသုတိသဇာတိယတိတိကတိပြယတိယတိတိနုတိယဟုတ်ပြီနောက်ခုနာရူပအရူပရောက်ပါပြီနော်အရူပရောက်တော့နာရူပသွားတော့မယ်ဟုတ်လားခုဒီမှာအရူပပြီးသွားတော့နာကမ္မတော့ဟုတ်လားနာကမ္မရောက်သွားတဲ့အခါကျတော့နာရူပနေနာကမ္မအဲ့တော့ကာမအရူပနေပြီးတော့ရူပအရူပသွားမှာဟုတ်လားရူပအရူပသွားမှာအဲ့တော့ကာမနေရူပသွားတဲ့ပုံစံရဲ့
အရူပသွားတဲ့ပုံစံရဲ့နောက်အရူပနေပြီးတော့အရူပနေပြီးတော့ရူပသွားတဲ့ပုံစံတော့မရှိဘူးလားအရူပသွားတဲ့ပုံစံတော့ရှိတယ်ပေါ့လားအဲ့တော့ဆိုကြည့်မယ်နာကာမအနာရူပဓာတုယာနာရူပဓာတုယာကာမရူပိသုဏမောရူပလေးဘုံမသုဒ္ဓနာသုတိသောနာနာရူပဓာတုနာနာကာမဓာတုရူပ76ကိုအရူပ4ပုံ၌ကောင်းပြီခုနာရူပနေပြီးတော့ခုနာရူပသွားတော့မယ်ဟုတ်လားနာရူပနေနာရူပသွားတော့မယ်အဲ့တော့ကာမအရူပနေကာမအရူပအချင်းချင်းပေါ့ဟုတ်လားအဲ့တော့ကာမအချင်းချင်းလည်းပါတယ်အရူပအချင်းချင်းလည်းပါတယ်မဟုတ်လားဆိုကြည့်မယ်နာရူပဓာတုယာကာမစေတဘုမကာမစေတဘုအရူပလေးဘုနာရူပဓာတုယာကာမစေတဘုအရူပလေးဘုမသုတ္တသုတိသောနာရူပဓာတုကာမစေတဘုအရူပလေးဘုမဒီပတ်စေတသပိတိတိသောကတိရှုသောသူတိဘုဂုလေယဘုဂုလေယဟုတ်ပြီသဒ္ဒနုယာမုတေတိကတိတိယောတိယာမုတေတိကတိပြသတိယာမုတေတိကတိတိယောတိယာမုတေတိပါတယ်ပါတယ်ဒီကဟိုနေမှုနာရူပဆိုတော့ဒီအရူပသွားမှလည်းပါတော့ဟုတ်လားနောက်နာရူပနေပြီးတော့နာအရူပသွားမယ်နော်နာရူပနေနာအရူပဆိုရင်ကာမရူပနေကာမအရူပနေပြီးတော့ကာမရူပသွားမှဟုတ်လားကာမအရူပနေပြီးတော့ကာမရူပသွားမှာအဲ့တော့ကာမနေရူပသွားမဲ့သဘောမျိုးလည်းပါတယ်အရူပနေပြီးတော့ရူပသွားတော့မရှိဘူးမလားအဲ့တော့ဆိုကြည့်မယ်အဲနာရူပဓာတုယာနာရူပဓာတုယာကာမသုတိပရမောမာသုတ္တသာသုတိသောသုတိသောနာကာမဓာတုနာကာမဓာတုဘောတ္တဇောဘောနာရူပတိနာတောသူကနာအရူပမလားနာအရူပဆိုတော့ကာမအချင်းချင်းလည်းမပါဘူးလားနော်ကာမအချင်းချင်းလည်းပါတော့ကာမဆက်တဲ့ပုံကိုရမယ်ဟာခုနနာရူပနေပြီးတော့နာအရူပကိုသွားရမှာနော်သုတိဘက်ကကာမနဲ့အရူပသုတိဘက်ကကာမနဲ့အရူပပရိသန်တွေဘက်ကကာမနဲ့ရူပအဲ့တော့ကာမအချင်းချင်းသွားတာလည်းမပါဘူးလားဆိုကြည့်မယ်နာရူပဓာတုရာကာမစေတဘုနာရူပဓာတုယာကာမစေတဘုအရူပလေးပုံနဲ့နာနာကာမဓာတုယာကာမစေတဘုအရူပလေးပုံမှာသတ္တစေတောနာအရူပဓာတုနာရူပဓာတုကာမစေတဘုကာမစေတဘုကာမစေတဘုအရူပလေးပုံမှာအဲဘယ်နာအရူပဘုနာအရူပဆိုတော့ဒီကာမနေရူပလာတာလည်းပါတယ်ဟုတ်လားအဲ့တော့အတိညာတကျင်တော့ကာမစေတဘုအတိညာတကျင်တော့နောက်ကြတော့ဗာမူလီသွားတော့မယ်နာကာမနာအရူပဓာတုမူလီသွားမှာမလားဆိုတော့ကာမတို့နဲ့ရူပဓာတုမူလီနဲ့မတူဘူးလားတူသွားပြီနောက်တကနာရူပနာအရူပကြတော့ဗာမူလီနဲ့တူမလဲကာမဓာတုမူလီနဲ့တူမယ်နာကာမနာရူပကြတော့အရူပဓာတုမူလီနဲ့တူသွားပြီကျန်တဲ့မူလီတွေကတော့ထားတော့ခုနာရူပပြီးတော့ခုဗာမူလီလာတော့မယ်နာအရူပမူလာတော့မယ်နော်နာအရူပဆိုရင်ကာမနဲ့ရူပမလားကာမနဲ့ရူပနေပြီးတော့ကာမသွားမယ်ဆိုတော့ကာမဆက်တဲ့ပုံရှင်းမတော့ဘူးဆိုကြည့်မယ်နာအရူပဓာတုယာနာအရူပဓာတုယာကာမဆက်တဲ့ပုံဆိုတော့ဘယ်ရှင်းတော့ဘယ်တော့လာကျင်တော့ရူပဆက်တဲ့ပုံမှာဘယ်တော့ဒီတော့ရှင်းတော့နာရူပဓာတုကာမဓာတုနာကာမကာမကာမဓာတုကာမဆက်တဲ့ပုံနိုင်ပြစ်ရမယ်တရားမပါဘူးလားနောက်တစ်ခါနာအရူပနေပြီးတော့ရူပသွားမယ်ရူပသွားမယ်ဆိုကာမရူပနေရူပသွားမှာပေါ့ဟုတ်လားကာမနေရူပသွားရင်ကာမတုက္ကရိခုနှစ်ပုံမလားအရူပနေရူပနေရူပသွားရင်တော့
အသိဉာဏ်တတ်ကျင်အဂရိတတ်ကျင်တော့ရူပ14ဘုံမလားသုတိဘက်ကပရိသဏိဘက်ကအသိဉာဏ်တတ်ကျင်တော့ရူပ15ဘုံဆိုကြည့်မယ်နာအရူပဓာတုယံနာအရူပဓာတုယံဘာသာတိဘုံနာမသိဉာဏ်တတ်ကျင်တော့အသိဉာဏ်တတ်အဂရိတတ်ရူပဓာတုအနိဉ္ဇတေနောရူပသေဘဘုံသောဆေဘုံ၌ဘဝိဇန္တသာသတိတေနောပတိဣဘောတိဥဒေပုဂ္ဂောကသရဏုယာတိတိကတိဉ္ဇံယာတိတိပတိယောယာတိတိခာမိနောက်ပြီးတော့မှနာအရူပနေပြီးတော့အရူပသွားမယ်ဟုတ်လားအရူပသွားမယ်ဆိုတော့ကာမရူပနေအရူပသွားမယ်ပုံစံအတိုင်းဆိုမယ်နော်ကာမရူပနဲ့အရူပသွားတဲ့ပုံစံအတိုင်းဆိုမယ်နာအရူပဓာတုယာအရူပဓာတုယာကာမတိပိခန္ဓာကိုဝေယဝေယသောတသေမောသုတတသုပိသောအရူပဓာတုအရူပဓာတုအရူပလေးပုံ၌သုတတသတိတတိသောကတသိအသောတေပုတေဘုမာသာတိယာတိတိကတိတေသာတိယာတိတိယတိယောတိယာတိတိနာနာအရူပနေပြီးတော့နာကာမသွားမှာမဟုတ်လားနာကာမသွားတယ်ဆိုတော့နာကာမတရူပအရူပသွားမှာလားအဲတော့ကာမရူပနေပြီးတော့ရူပအရူပသွားမှာအဲတော့ရူပသွားမှာဆိုတော့ကာမဘက်ကကာမတုတ္တိခုနှစ်ဘုံနောက်ပြီးတော့ဒီအခဏိတဒိညာအခဏိတကျွန်တော်ရူပ14ဘုံဒီလိုနေမယ်နော်ဘဝကမူလီဘက်ကနာကာမဆိုတော့ကာမ7ဘုံကိုမြအောင်လားကာမ7ဘုံကိုညမယ်အတိညာတကျင်တော့15ဘုံဘဝ15ဘုံရမယ်ဆိုကြည့်မယ်နာအရူပဓာတုယာနာအရူပဓာတုယာကာမဒုက္ခရိခုနဘုံနာကာမဓာတုအာဒိဉ္ဇနာ25ဘုအရူပ၄ဘုလည်းပါလိမ့်တယ်အဒိဉ္ဇနာ25ဘုအရူပ၄ဘုနာဘဝဉာဏ်တသတိတိသောကတ္တစီကတ္တစီဘောဓိပုဒေဘုဘာသာတိယတိတိကောကတ္တစီသာတိယတိတိယတိယောတိယတိတိခာမိကိုနာအရူပနေပြီးတော့ဘယ်လိုသွားမှာလဲအရူပလားလားနာအရူပနာအရူပနေနာအရူပသွားမှာလားအဲ့တော့ကာမရူပအချင်းချင်းသဘောမျိုးဖြစ်မှာတော့လားကာမရူပအချင်းချင်းဆိုတော့ကာမချက်တဘုံဖြစ်သွားပြီရူပကလည်းပဲဘယ်နှဘုံရအောင်လဲဆိုရင်အတိညာတကျတော့ဒီဘက်15ဘုံရအောင်ဆွဲကြည့်မယ်နာအရူပဓာတုယာနာအရူပဓာတုယာကာမချက်တဘုံအတိညာတကျတော့ဒီဘက်15ဘုံမှာသုတတသုတိသောနာအရူပဓာတုယာနာအရူပဓာတုယာကာမချက်တဘုံအဘိဓမ္မိနာနာအရူပကနေပြီးတော့ဒီနာကမ္မနာအရူပသွားမှလားနာကမ္မနာအရူပဆိုရူပသွားတဲ့အတိုင်းဖြစ်မှာလားသွားပြီနာနာအရူနာရူပနာအရူပဆိုရင်ကာမသွားတဲ့အတိုင်းဖြစ်သွားပြီနော်နာကမ္မနာရူပဆိုရင်အရူပသွားတဲ့အတိုင်းဖြစ်သွားပြီအဲ့ဒါဆိုရင်အရူပဓာတုမူလေကိုယ့်ရဲ့ကိုမသွားဘူးလားဘာမူလာတော့မလဲနာကာမနာအရူပဓာတုမူလာတော့မလားမလားနာကာမနာအရူပဓာတုမူဒီကာမဓာတုဟမ်ရူပဓာတုမူနဲ့တူမတော်ဘူးလားဟုတ်ပြီနာရူပနာအရူပဓာတုမူလည်းပဲကာမဓာတုမူနဲ့တူသွားပြီနာကာမနာရူပဓာတုမူကြတော့အရူပဓာတုမူနဲ့တူသွားပြီအလုံးဆိုရင်ခု60ချက်လုံးအကုန်လုံးပြီးသွားမှာမလားအဲ့ဒီကိုကျက်တော့နည်းနည်းကျက်ပြီးပြန်ထားဖို့မလိုအပ်ဘူးလားနောက်ဒီမှာအဖြေပါဠိဝိသေသနာပါဠိဒီကလွယ်လွယ်လေးပဲနော်ခုနမြန်မာလိုအနက်ပေးတဲ့အခါမှာတော့နည်းနည်းရှုပ်တာနော်ပါဠိသွားတဲ့အခါကျတော့လွယ်တယ်ဥပမာကာမနေကာမသွားမယ်ဆိုရင်ကာမနေကာမသွားမယ်ဆိုရင်ဒီမှာခွန်၅ပဲရှိတယ်မလားဘယ်မရှိဘူးအနာဂတ်မှာရှိခြင်းကြောင့်တတ္တနဲ့ပြစ္ဆာပဲရှိတယ်ဟုတ်လားကာမတ္တရူယသုတ္တကာမတ္တရူပပိစ္ဆန္ဒတ
ကတ္တစီတက္ကနုတ္တိအနုတ္တိကတ္တစီပိဉ္စအနုတ္တိအနုတ္တိအဲ့တော့ကာမတ္တရူပဆုတ္တတရူပတ္တရူပဝိဇ္ဇန္တတကတ္တစီတက္ကနုတ္တိအနုတ္တိကတ္တစီပိဉ္စအနုတ္တိအနုတ္တိကတ္တစီယောအနုတ္တိအနုတ္တိကာမတ္တရူပဆုတ္တတအရူပဓာတုဥပဝိဇ္ဇန္တတကတ္တစီတက္ကနုတ္တိအနုတ္တိကတ္တစီပိဉ္စအနုတ္တိအနုတ္တိကတ္တစီနောက်ဟာကျတော့ဒါကိုသိထားလို့ရှိရင်ခွန်ဆွေနဲ့ခွန်ငါဆွေနဲ့ငါသုံးဆွေနဲ့သုံးလို့ဒီလိုပြောလိုက်ရတယ်လားကာမဓာတုရာသုဒ္ဓတာအရူပဓာတုဥပပိစ္ဆရတာခွန်ငါးသုံးလုံးပြောလိုက်မရအောင်လားပြပါဘုရားဒါကာမဓာတုမူဒီမှာသုံးမူလီသုံးချက်ရမှာပါဘုရားနာကာမဓာတုမူလီကြတော့မနဲ့တူသွားဘုရားဘုရားဘုရားအရူပနဲ့တူသွားခွန်ငါးသုံးမှန်မလားကာမဓာတုရာသုဒ္ဓတာနာကာမဓာတုဥပပိစ္ဆရတာခွန်ငါးသုံးနော်နာကာမဓာတုရာသုဒ္ဓတာနာရောရူပဓာတုဆိုရင်ကာမနဲ့အရူပမှာခွန်ငါးသုံးမှန်မလားနာကာမကာမဓာတုရာသုဒ္ဓတာနာအရူပဓာတုရာဆိုရင်ကာမနဲ့ရူပမလားခွန်ငါးသုံးမလားပါဠိကတော့လွယ်တယ်ပါဠိကဒီစကားလေးကြည့်တယ်ဒီစကားလေးနဲ့ကြည့်ဆိုတာနဲ့အကုန်လုံးပြီးကြတယ်အဲ့တော့ခုဒီပြောပါဠိရဲ့အ낵ကဲဆိုတာပါရှိတယ်အရာကောက်ပုံလေးတွေနည်းနည်းလေးပြောမယ်အရာကောက်ပုံရာကောက်ပုံတော့ဒီမှာပြန်ပြောပါကာမနိကာမကာမသွားမဲ့ပုံစံကိုပဲကြည့်လိုက်နော်ကာမဓာတုရာသုဒ္ဓတာကာမဓာတုဥပပိစ္ဆန္ဒတာကတ္တစီသတ္တနုတ္တိအနုတ္တိကတ္တစီပိစ္ဆာနုတ္တိအနုတ္တိအဲ့လိုကောက်တဲ့ခါမှာကာမဓာတုရာသုဒ္ဓတာအယကောက်တဲ့ခါမှာကာမဓာတုသုဒ္ဓတာဆိုတာဘုံကကာမဓာတုရာကာမဆက်တဲ့ဘုံမရအောင်လားမရပါဘူးအဲ့တော့ဆက်တဲ့ဘုံကတော့ဒါကာမသုတိကိုအရာကောက်ရင်ကာမသုတိကိုအရာကောက်ရင်စိတ်ကမစိတ်ကာမသုတိ30မနေဘူးလားကာမသုတိ30စေတသိက်က33ခုအဆုံးဆုံးတော့ကာမဇယုတ်ကိုကောက်လို့လားကာမသုတိကိုအရာကောက်ရင်စိတ်အနေနဲ့ကကာမသုတိ30စေတသိက်က33ခုအဆုံးဆုံးတော့ကာမဇယုတ်တို့ဤဘင်္ဂခဏတမင်ဤဥစွာသောဘုရားဘင်္ဂကရတမေဟိဥစွာသောပုရိသင်ပုဂ္ဂိုလ်လျောက်ပုရိသင်ပုဂ္ဂိုလ်လျောက်ကာမဆက်တဲ့ပုဂ္ဂိုလ်မရောက်လားအမှန်ကကာမဓာတုဥပပိစ္ဆန္ဒတကိုကောက်တဲ့ခါမှကြတယ်ကာမပဋိသင်တွေကလည်း30လုံးနေဘူးလားကာမပဋိသင်တွေ30စေတသိက်33ခုစာဟဲကာမတက္ကလ39ကြီးတော့ဥပါရကဏတမေဟိဥစွာသောဒါဟုတ်ပဲကောက်မှာမလားတို့ဒီပဲကာမနေရူပသွားမယ်ဆိုရင်ကာမဓာတုရာသုဒ္ဓတာကဒီရူပသွားမဲ့ကာမသုတိကြတော့ကာမတုက္ကရိသုတိဘယ်နှခုပဲရှိမလဲ၄ခုကာမတုက္ကရိသုတိ၄ခုပဲရှိမှာမလားအဲကာမတုက္ကရိသုတိကပြည့်စုံပြီရောပြီ၄ခုရမှာအောင်လို့အဲ့ကောက်ပုံလေးကိုဒီရောအဲ့ဆံမဲနံပါတ်ကြည့်စမ်းမအောင်ဟိုဘက်ဆံမဲနံပါတ်20ခုမှာဇာယဲအောင်မှာအလဲကောက်မှာအရာကောက်လို့ပြတာဟုတ်လားကာမဓာတုရာသုဒ္ဓတာကာမဓာတုဥပပိစ္ဆန္ဒတာနဲ့ကာမဓာတုရာသုဒ္ဓတာအရာကာမသုတိ30စေတသိက်33ခုအဆုံးစွန်သောကာမဇာယုတ်တို့၏ဘင်္ဂကရတမေဟိဥစွာသောပုရိသင်ပုဂ္ဂိုလ်လေးယောက်အောက်တဏ္ဍပုဂ္ဂိုလ်နှစ်ယောက်တို့ကကာမဆက်တဲ့ပုဂ္ဂိုလ်ကာမဓာတုဥပပိစ္ဆန္ဒတာအရာကာမပဋိသင်တွေ30စေတသိက်33ခုကာမဇကရ39တို့၏ဥပဒေကနာတမေဟိဥစွာသောပုရိသင်ပုဂ္ဂိုလ်လေးယောက်အောက်တဏ္ဍပုဂ္ဂိုလ်နှစ်ယောက်တို့ကကာမဆက်တဲ့ပုဂ္ဂိုလ်ကာမနေရူပကောင်းမှဆိုရင်ကာမဓာတုရာသုကာမဓာတုရာသုဒ္ဓတာရူပကရုံပပိတန္တနာ၌ကာမဓာတုရာသုဒ္ဓတာအရာကာမတည်းချုပ်ပြီလေကုစေတသိက်33ခုအဆုံးစွန်သောကမ္မဇာယုတ်တို့၏ဘင်္ဂကရတမေဟိဥစွာသောတေပုရိသံအောင်တဏ္ဍပုဂ္ဂိုလ်သောတို့ကကာမတုက္ကရိ9ခုရူပဓာတုပပိတန္တနာယရူပပရိဒဏီ5ခုစေတသိက်35ခုကမ္မဇကလ4ခုအစသောသောဇိဥရဏကကလယုတ်တို့၏ဥပါဒေကတမေဟိဥစွာသောတေပုရိသံအောင်တဏ္ဍပုဂ္ဂိုလ်3ယောက်အဲ့ဆိုလိုလေးတွေအဲ့နမှာပဲကြက်ထားလိုက်ပါဒါဆိုရင်ဒီရောဘယ်လည်းပဲဒီအရာကောက်ကတလောက်ပဲသူနမူနာပြတော့ကျန်တာကတော့နမူနာမပြပါဘူးအဲ့တော့ခုဆိုရင်ဒီလိုဓာတုဝါရအလုံးပြီးသွားပြီပြီးသွားတော့ဒီမှာဘယ်နည်းကိုပြန်ပြီးတော့ဒီ၉ချက်ကိုတော့နည်းနည်းရထားဖို့မလိုပါဘူးလား၉ချက်ကိုတစ်ခေါက်တော့ပြန်ထုတ်ပြအောင်ဒီ၉ချက်ကိုအရှင်များတို့နှုတ်တဲ့ဆိုရလို့ရင်ဘာသာတို့
ဓာတုဝါရအကုန်လုံးပြီးသွားမယ်ဆိုရင်မယ်ကာမကာမ၃ချက်နဲ့ရူပ၃ချက်အရူပ၃ချက်မလားကာမ၃ချက်ကိုဆိုမယ်အမေဒါကကာမဓာတုမူ၃ချက်ရူပက၃ချက်အတိတ်နဲ့အနာဂတ်ကိုပတ်သက်ရေပတ်သက်ပြီးအတိတ်နဲ့အနာဂတ်ကိုပတ်သက်အောင်လာဖြစ်နေတဲ့ဒီကိစ္စရောင်းနေဖို့ကိုတို့ရအောင်ဘုရားကဒီလိုဒီပါဠိလေးတော့ဒီကျက်ထားဘူးလို့ပါနော်အရူပဓာတုရသရတာရူပဓာတုရဥပပရိနာမနတ္တိဟိတဥပပိစ္ဆမနောကာမဓာတုရေပါဥပဝိသတိတတေဝအနုတ္တိအနုတ္တိဒီပါဠိလေးကျက်ထားမယ်အဲ့တော့ဒီသံမူဝဲတွေမေးတဲ့အခါမှာဒီကိုချက်ကိုတော့သိထားလို့ရှိရင်တို့ဥမာသူမေးတယ်ပဲထားတော့နာကာမဓာတုရသုတ္တသာရူပဓာတုဥပပိစ္ဆန္တသာသူမေးမယ်ပဲထားပါတော့နော်အဲ့တော့ကိုကဒီသုတိပဲနဲ့ပရိသန္တိပဲနှစ်ခုကိုကောက်ရေးကြည့်လိုက်နော်အဲ့တော့နာကာမဓာတုရသုတ္တသာအောက်ကဘယ်လိုရေးကြည့်မလဲဆိုရင်ရူနာကာမဆိုရင်ရူပနဲ့အရူပရေးရမှာမလားရူပနဲ့ရူအရူလို့ဒီလိုပြထားလိုက်ဘုဘကဗတိဘကပရိသန်တွေဘက်ကတော့သူလာတဲ့ဥစ္စာကိုခုနပြောသလိုတစ်ခုချင်းဆိုရင်လည်းရူပဆိုရင်လည်းရူပအရူပဆိုရင်လည်းအရူပနှစ်ခုတွဲဆိုရင်နာရူပဆိုရင်မနဲ့ပါလားကာမနဲ့အရူပပြအောင်လို့လားအဲ့တော့သူတို့နှစ်ခုဒီပရိသန်တွေဘက်နဲ့သုတိဘက်နှိုင်းချိန်ကြည့်ပြီးတော့မှဒီကိုကျက်တဲ့ကိုအဖြေရှာလို့ရှိရင်မရအောင်လားအဲ့ဒါဆိုရင်ဓာတုဝါရကဘာမှအခက်အခဲမရှိဘူး။ဒါပေမဲ့ဓာတုဝါရကအမေးလည်းများတယ်။ကိုရင်းလည်းပဲလိုလဲလိုအပ်တော့တေချာကြည်အောင်ကြက်ထောက်ပါ့မယ်။ဟုတ်ပါ။အဲ့တော့ဒီနေ့အချိန်ရသောကလေးဒီမှာရှင်များတို့ကြောင်းကြက်ဟိုကြက်တော့လည်းကြက်ဖြစ်ဖြစ်ကြက်မယ်။အချိန်ရသောကလေးဒီမှာ၅မိနစ်လောက်ဒီကိုကြက်ကလေးကြက်လိုက်မယ်။ဗုဒ္ဓသာသနာ